ܐܪ̈ܚܐ ܡܘܚܒ̈ܐ ܕܐܫܘܪܣܬ، ܐܝܬ ܠܝ ܗܝܒܝ ܡܘܚܒ ܠܘܟܘܢ ܐܗܐ film clip. ܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪܣܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܠܗ ܡܘܕܠܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪܣܬ ܓܘ ܟܠ ܐܘܣܬܪܠܝܐ ܘܢܝܘܙܝܠܢܕ ܘܓܘ ܟܠ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܩܕܡܬܐ ܕܫܒܬܐ، 25 ܒܟܢܘܢ ܬܪܝܢܐ 2014. 25 ܒJanuary 2014. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܬ ܗܘܐ ܩܬܘܟܘܢ ܡܢܕܪܫ ܚܝܐ ܠܐܟܐ ܡܢ ܣܝܕܢܝ، CBD، ܡܢ studio. ܘܐܝܩܪܐ ܓܘܪܐ ܝܠܗ ܕܡܩܪܒܚ ܠܗ ܐܗܐ ܚܘܪܙܐ، ܣܒܒ ܚܒܪ̈ܢܐ ܒܣܝܡ̈ܐ ܐܝܬܠܢ ܩܬܘܟܘܢ. ܘܒܢܝ̈ ܐܘܡܬܝ، ܐܚܢܢ ܐܫܘܪ̈ܝܐ ܝܕܥܝܬܘܢ ܚܒܪ̈ܢܐ ܒܣܝܡ̈ܐ ܠܐ ܝܘܚ ܚܙܝܐ ܓܘ ܬܫܥܝܬܐ ܕܝܪܝܟܬܐ ܕܝܢ، ܐܝܢܐ ܐܢ ܟܠܫܚ ܘܐܢ ܓܪܒܚ ܘܟܠܢ ܡܫܬܐܠܢܘܝܬܢ ܝܕܥܚ ܠܗܘܢ، ܘܠܐ ܗܘܝ ܠܢ ܚܝܢ̈ܐ ܘܙܒܢܢ̈ܐ ܘܡܚܪܒܢ̈ܐ، ܒܬ ܡܛܚ ܠܚܕ ܦܠܛܐ ܪܒܐ ܫܦܝܪܐ ܓܘ ܚܝܘܬܐ ܕܥܡܐ ܐܫܘܪܝܐ. ܒܢܝ̈ ܐܘܡܬܝ، ܠܐܟܐ ܒܚܙܝܐ ܝܬܘܢ ܡܢ ܚܕܟܡܐ ܚܒܪ̈ܐ ܐܝܬ ܗܘܐ ܠܝ ܕܡܨܢ ܐܡܪܢ ܩܬܘܟܘܢ. ܐܝ ܩܨܬ ܕܣܘܪܝܐ ܗܠܐ ܠܐ ܝܠܗ ܫܠܝܬܐ ܐܡܐ ܓܘ ܐܡܐ. ܩܨܬ ܕܥܝܪܩ ܪܒܐ ܚܪܒܬܐ ܝܠܗ. ܦܠܫܐ ܒܓܒܢ̈ܐ ܦܪ̈ܝܫܐ، ܐܝ ܩܨܬ ܕܪܡܕܝ ܝܠܗ، ܐܝ ܩܨܬ ܕܐܢܝ ܣܘܢܝ̈ܐ ܫܝܥܝ̈ܐ ܘܩܘܪܕܝ̈ܐ، ܗܠ ܡܚܝܐ ܝܢܐ ܪܫ ܪܘܝܕܠܐ ܕܐܟܝ ܬܘܢܝܢ ܩܬܘܟܘܢ ܝܠܗ ܩܐ ܕܘܠܬܐ ܕܥܝܪܩ ܡܪܟܝ ܠܗ ܘܫܩܠܝ ܠܗ. ܐܢ ܐܢܝ ܫܩܠܝ ܐܩܠܝܡ̈ܐ، ܐܢ ܐܢܝ ܫܩܠܝ محافظات، ܐܢ ܐܢܝ ܫܩܠܝ ܕܘܠܬܐ ܕܥܝܪܩ، ܩܐ ܕܐܢܝ ܨܦܝܝ ܝܠܗ. ܐܝܢܐ ܐܢ ܐܚܢܢ ܐܬܘܪ̈ܝܐ ܩܫܕܪܚ ܘܗܡܙܡܚ ܗܬܐ ܒܣܘ، ܐܚܢܢ ܥܒܕܢ ܝܢܐ ܠܐ ܨܦܝܝ. ܒܢܝ̈ ܐܘܡܬܝ، ܗܠܒܬ ܕܘܢܝܐ ܐܕܝܐ ܡܪܘܫܘܚ ܪܫܬܐ ܝܠܗ، ܘܒܫܡܥܝܬܘܢ ܓܘ ܚܒܪ̈ܐ ܕܐܕܝܘܡ ܩܕ ܩܘܡܝܬ̈ܐ ܒܚܙܝܬܘܢ ܝܘܡܐ ܒܝܘܡܐ. ܠܐ ܚܫܒܝܬܘܢ ܐܢܐ ܝܗܘܐ ܫܘܠܢ̈ܐ ܕܚܕܟܡܐ ܡܢ ܥܒܘܕ̈ܐ ܕܝܢܐ ܒܚܝܐ ܓܘ ܥܝܪܩ، ܝܐ ܚܕܟܡܐ ܡܢ ܓܒ̈ܐ ܕܐܝܬ ܗܘܐ ܓܘ ܥܡܐ ܐܫܘܪܝܐ. AUIIF ܘSave Assyria Front ܐܢܐ ܥܒܕܐ ܝܗܘܐ، ܘܥܒܕܐ ܝܢܐ ܗܠ ܐܕܝܐ. ܘܒܢܝ̈ ܐܘܡܬܝ، ܒܬ ܚܙܝܬܘܢ ܦܠܛܐ ܫܦܝܪܐ ܩܐ ܥܡܐ ܐܫܘܪܝܐ، ܩܐ ܥܕܬܢ، ܩܐ ܐܘܡܬܢ، ܩܐ ܟܠܗ ܥܡܐ ܘܒܟܠ ܛܝܦܗ ܒܬ ܚܙܝ ܚܕ ܦܠܛܐ ܫܦܝܪܐ ܩܐ ܚܝܘܬܐ ܕܥܡܐ ܐܬܘܪܝܐ. ܒܚܙܝܐ ܝܬܘܢ ܪܫ ܘܙܝܪ ܕJapan، ܫܝܢܙܘ، ܡܝܩܪܐ ܫܝܢܙܘ ܐܒܝ، ܡܘܕܟܪܗ ܩܕ ܐܡܪ ܠܗ ܐܕܝܘܡ ܟܬܪܐ ܕJapan ܘChina ܕܝܢܐ قائم، ܝܢܐ ܐܝܟ ܟܬܪܐ ܕܝܗܘܐ ܟܡܐ ܝܘܡܢ̈ܐ ܩܕܡ ܦܠܫܐ ܕܝܗܘܐ ܠܗ ܬܪܝܢܐ ܒܝܠ Britain ܘGermany. ܝܥܢܝ ܐܗܐ ܐܡܪܐ ܟܢܝܬܐ ܪܒܐ ܩܝܢܕܝܢܘܣܝܬܐ ܝܠܗ. ܐܘܦ ܙܐ ܟܬܪܐ ܕܐܢܝ ܥܪܘܩ̈ܐ ܕrefugees ܒܐܬܝܐ ܝܢܐ، ܒܚܙܝܐ ܝܬܘܢ ܒܕܐܢܝ ܠܘܬܟ̈ܐ ܘܓܡܝ̈ܐ ܕܡܛܝܐ ܝܗܘܐ ܒܝܠ ܝܡܐ ܕܝܠܗ ܒܝܠ ܐܘܣܬܪܠܝܐ ܘܐܢܕܘܢܝܣܝܐ. ܘܐܡܝܢܐܝܬ ܗܡܫܐ ܒܕܥܒܪ ܝܗܘܐ ܐܢܐ ܩܝܢܕܝܢܘܣ̈ܐ ܘܩܛܠܐ ܘܚܕܪܬܐ ܕܓܡܝ̈ܐ ܗܘܝܐ ܓܘ ܡܝ̈ܐ ܕܐܘܣܬܪܠܝܐ. ܓܘ ܚܡܫܐ ܐܫܬܐ ܫܒ̈ܬܐ ܥܒܝܪ̈ܐ، ܡܨܚ ܐܡܪܚ، ܚܕ ܓܡܝ ܠܐ ܝܠܗ ܥܒܪܬܐ، ܚܕ ܓܡܝ ܓܘܪܒܐ ܗܘܐ ܩܕ ܥܒܪܐ ܗܘܐ، ܐܝܢ navy ܕܐܘܣܬܪܠܝܐ ܥܒܪܗ ܓܘ ܡܝ̈ܐ ܕܐܢܕܘܢܝܣܝܐ ܘܡܘܟܠܝܐ ܠܗ ܡܕܪܐ ܠܗ ܩܕ ܐܗܐ ܐܢܕܘܢܝܣܝܐ ܚܙܝܐ ܠܗ ܚܕ ܩܝܢܕܝܢܘܣ، ܐܝܟ ܝܠܗ violation ܕsovereignty، ܝܥܢܝ ܥܒܪ ܝܢܐ ܓܘ ܐܪܥܬܐ ܕܐܢܕܘܢܝܣܝܐ ܘܝܗܒܠ ܠܗ ܙܘܗܪ̈ܐ ܩܐ ܐܘܣܬܪܠܝܐ ܕܐܡܝܪܗ ܛܝܪܐ ܕܦܠܫܐ ܕܝܢ ܒܬ ܡܛܝ ܠܐܘܣܬܪܠܝܐ. ܝܥܢܝ ܚܕ ܩܫܕܪܬܐ ܐܚܪܬܐ ܥܒܪܐ، ܥܒܪܝܬܘܢ ܓܘ ܡܝ̈ܐ ܕܐܢܕܘܢܝܣܝܐ، ܐܚܢܢ ܒܬ ܡܚܚ ܠܐܘܣܬܪܠܝܐ ܒܗܘܐ. ܐܗܐ ܗܠܒܬ ܒܠܟܐ ܕܝܠܗ ܩܐ elections ܕܝܢܐ ܒܫܩܠܐ ܫܘܦܐ ܓܘ ܐܢܕܘܢܝܣܝܐ، ܐܢܐ ܦܘܠܝܛܝܩܝ̈ܐ ܕܐܢܕܘܢܝܣܝܐ ܡܦܠܘܚܐ ܝܢܐ، ܦܪܝܫܐܝܬ وزير دفاع ܕܐܢܝ ܐܡܢ ܕܝܬܘܢ ܠܗ، defense minister ܕܐܢܕܘܢܝܣܝܐ. ܕܘܟܢ̈ܐ ܐܚܪ̈ܢܐ ܒܢܝ̈ ܐܘܡܬܝ ܒܚܙܝܐ ܝܬܘܢ ܒܝܠ ܟܘܪܝܐ ܘNorth Korea، South Korea، ܐܢܐ ܡܢܕܪܫ ܠܐ ܝܠܗ ܪܒܐ ܫܠܝܬܐ، ܟܠܢܐܝܬ ܒܪܩܩܐ ܠܐ ܝܠܗ ܪܒܐ ܫܠܝܐ، ܐܦܢ ܕܐܝܪܢ ܐܕܝܐ ܚܕܟܡܐ ܘܐܡܪܝܟܐ ܩܪܒܘܢܐ ܝܢܐ ܠܥܘܕܠܐ. ܐܝܢܐ ܗܠ ܐܕܝܐ ܠܐ ܝܢܐ ܥܒܝܕܐ ܡܩܢܛܪܢܘܝܬ̈ܐ ܓܘܪ̈ܐ ܕܙܒܢܬܐ ܡܥܘܕܠܐ ܗܠ ܟܠܗ ܐܢܐ ܐܝܪܢ ܡܟܡܠܐ ܠܗܘܢ ܩܘܠܗ. ܗܠܒܬ ܐܝܬܢ ܥܠܬ̈ܐ ܐܚܪ̈ܢܐ ܩܡܘ ܐܝܪܢ ܘܐܡܪܝܟܐ ܩܪܒܘܢܐ ܝܠܗ ܠܥܘܕܠܐ، ܐܘܦ ܐܝܢ ܐܚܪܢܐ ܝܠܗ ܒܠܟܐ ܕܩܐ ܨܦܝܘܬܐ ܘܒܠܟܐ ܕܩܐ ܠܐ. ܡܨܪ ܕܥܪܗ ܒܘܫ ܙܘܕܐ ܠܚܝܘܬܗ ܟܝܢܝܬܐ secular، ܒܚܝܠܐ ܕܩܘܫܘܢ ܘܐܢܝ ܕܥܒܕ ܠܗܘܢ ܚܕܟܡܐ ܩܢܘܢ̈ܐ ܡܘܬܝ ܠܗܘܢ ܩܫܝ̈ܐ ܕܪܩܘܒܠ ܕܐܢܝ ܐܚܘܢܘ̈ܬܐ ܡܫܠܡܢ̈ܐ ܬܡܐ. ܬܘܪܟܝܐ ܥܒܪ ܠܗ ܓܘ ܚܕ ܐܟܚܢܝܘܬܐ ܪܒܐ ܦܪܝܫܬܐ، ܐܘܦ ܐܝܢ ܓܘ ܓܒܝܬ̈ܐ ܕܒܬ ܗܠܐ ܡܒܝܘܢܐ ܩܕ ܒܠܟܐ ܕܐܪܕܘܓܢ ܚܘܟܡܐ ܬܠܩ ܠܗ. ܠܐܟܐ ܐܚܪܢܐ ܫܘܚܠܦ̈ܐ ܓܘܪ̈ܐ ܒܬ ܗܘܝ ܓܘ ܡܕܢܚܐ ܡܨܥܝܐ. ܒܢܝ̈ ܐܘܡܬܝ، ܒܝܕܥܝܐ ܝܬܘܢ ܩܕ ܐܢܐ ܬܦܩܝܬ̈ܐ ܕܚܫܒܐ ܠܝ ܥܒܝܕܐ ܗܘܐ ܠܝ ܓܘ ܡܘܣܟܘ ܟܣ ܡܝܩܪܐ ܡܕܒܝܕܝܦ، ܘܐܢܐ ܛܫܝܐ ܝܗܘܐ، ܘܬܡܐ ܐܢܐ ܬܦܩ ܗܘܐ ܠܝ ܒܝܠܕ̈ܐ ܕܥܕܬܐ ܘܐܚܪ̈ܢܐ، ܘܒܝܕܥܝܐ ܝܢܐ ܩܕ ܐܢܐ ܒܡܢܝ ܬܦܝܩܢ ܗܘܐ ܬܡܐ. ܘܚܪܬܐ ܦܠܛ ܗܘܐ ܠܝ ܩܐ ܝܘܪܘܦ، ܬܦܩܬܝ ܗܘܐ ܒܚܣܝܐ ܕܡܪܝ ܥܒܕܝܫܘܥ ܐܒܪܗܡ ܘܐܚܪ̈ܢܐ، ܚܕܐ ܥܕܬܐ ܐܚܪܬܐ، ܘܝܠܕ̈ܐ ܕܬܡܐ ܕܓܒ̈ܐ ܘܫܘܬܐܣ̈ܐ ܐܝܬ ܗܘܐ ܚܕܟܡܐ ܡܢܝܗܝ ܓܘ ܝܘܪܘܦ، ܘܡܢܕܪܫ ܐܢܐ ܦܠܛܢ ܩܕ ܐܙܠܢ ܩܐ ܐܡܪܝܟܐ، ܟܢܕܐ ܘܝܦܢ. ܐܝܢܐ ܡܚܕܝܢܘܟܘܢ ܐܚܢܢ ܒܣܦܪܐ ܝܘܚ ܓܘ ܕܐܗܐ ܝܪܚܐ ܩܕ ܪܘܣܝܐ ܒܓܘܘܒܐ ܗܘܐ. ܪܘܣܝܐ 20 ܒܝܪܚܐ، ܬܪܘܫܒܐ 20 ܒܝܪܚܐ ܓܘܘܒܬܐ ܝܠܗ. ܘܓܘܘܒܬܐ ܝܠܗ ܩܐ ܝܦܢ ܘܓܘܘܒܬܐ ܝܠܗ ܩܐ ܕܝܢ ܙܐ ܒܐܘܪܚܐ ܕambassador ܕܐܢܝ، ܢܝܟܘܠܐܝ ܪܙܢܝ، ܩܕ ܝܠܗ ܓܘ ܛܘܟܝܘ. ܓܘܘܒܐ ܝܢܐ ܩܕ، ܗܠܒܬ ܐܚܢܢ ܟܣܠܢ ܬܪܝ ܝܘܡܢ̈ܐ ܩܐ ܕܝܢ ܕܪܢܓ ܡܛܝܠܗ، ܐܝܢܐ ܝܦܢ ܐܝܬ ܗܘܐ ܠܗ ܡܢ 20 ܒܝܪܚܐ. ܪܘܣܝܐ ܒܐܬܝܐ ܝܠܗ ܓܘ ܕܐܗܐ ܠܘܡܕܐ ܐܫܘܪܝܐ ܬܒܝܠܝܐ ܡܪܘܚܐ ܓܘ ܛܘܟܝܘ. ܪܘܣܝܐ ܒܐܬܝܐ ܝܠܗ، ܫܪܘܟܐ ܝܠܗ ܒܕܪܓܐ ܕambassador، ܝܥܢܝ diplomat ܕܝܗ، ܩܕ ܡܝܩܪܐ ܢܝܟܘܠܐܝ ܝܠܗ سفير ܕܐܢܝ ܬܡܐ، ܝܠܗ ambassador ܓܘ ܐܘܢ ܒܬ ܗܕܪܢܝ ܡܢ ܚܕܟܡܐ ܥܒܘܕ̈ܐ ܕembassy ܕܪܫܝܐ ܬܡܐ ܓܘ ܛܘܟܝܘ ܒܬ ܗܕܪܝܢܝ. ܚܙܝܐ ܠܗܘܢ ܝܦܢܝ̈ܐ ܐܗܐ ܪܒܐ ܒܢܝܢܬܐ، ܪܒܐ ܨܦܝܝ ܩܐ ܥܡܐ ܐܫܘܪܝܐ. ܗܠܒܬ ܝܦܢܝ̈ܐ ܠܐ ܝܗܘܐ ܪܒܐ ܐܡܐ ܓܘ ܐܡܐ، ܝܥܢܝ ܪܘܣܝܐ ܐܬܝܐ ܗܘܐ ܠܐ ܐܬܝܐ ܗܘܐ ܠܝܬ ܗܘܐ ܚܕ، ܝܥܢܝ، ܚܕ ܩܢܝܬܐ ܒܘܫ ܓܘܪܬܐ ܩܐ ܕܐܗܐ. ܗܠܒܬ ܐܬܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܘܡܕܥܝܢܘܟܘܢ ܐܕܝܐ ܦܪܝܫܐ ܕܡܬܘܝܐ ܝܠܗ ܐܕܝܐ ܠܒܓܕܕ ܝܦܢ، ܩܕ ܝܕܥܝܬܘܢ ܐܝܬܢ ܚܕܟܡܐ secrets ܩܕ ܐܠܡܠܟܝ ܫܘܪܐ ܠܗ ܒܓܘܓܐ. ܠܐ ܝܗܘܐ ܓܘܘܒܐ، ܐܕܝܐ ܫܘܪܐ ܠܗ ܓܘܘܒܐ ܒܫܘܠܢ̈ܐ ܥܒܕܐ ܓܘ ܥܝܪܩ ܫܘܚܠܦ̈ܐ ܝܪ ܡܟܡܠ ܠܗܘܢ. ܐܝܢܐ ܒܢܝ̈ ܐܘܡܬܝ، ܓܘ ܕܐܢܝ ܕܗܠ ܐܕܝܐ، ܒܢܝ̈ ܐܘܡܬܝ ܗܠ ܐܕܝܐ ܚܙܝܡܘܢ، ܐܚܬܘܟܘܢ ܚܡܘܠܘܢ، ܝܦܢ ܐܬܪ̈ܘܬܐ approach ܥܒܕܐ ܝܠܗ ܚܘܬ ܚܘܬܐ. ܐܚܬܘܬܐ ܝܗܘܐ ܩܐ ܚܕ ܡܠܬ ܐܚܪܬܐ ܘܬܠܐ ܩܬܗ ܫܘܠܛܢܐ ܒܓܠܘܬܐ ܘܣܢܝܬܐ ܒܝܦܢ. ܠܐܟܐ ܐܢܝ ܝܢܐ ܓܘ ASEAN Forum، ܘܐܝܬܢ ܚܕܟܡܐ ܡܢ ܗܕܡ̈ܐ ܕASEAN Forum ܐܝܟ China ܐܚܪܢܐ ܝܢܐ ܓܘ BRICS، ܘܪܫܝܐ ܝܠܗ ܓܘ BRICS، ܘܚܕ ܐܣܝܪܐ ܝܠܗ ܒܕܗܘ ܐܚܪܢܐ. ܘܐܬܪ̈ܘܬܐ ܕܗܠ ܐܕܝܐ ܒܢܝ̈ ܐܘܡܬܝ ܩܕ ܫܘܪܝܐ ܝܗܘܐ ܩܕ ܪܘܣܝܐ ܬܙܐ ܐܬܐ ܠܗ 20 ܒܝܪܚܐ، ܝܥܢܝ ܓܘ holidays ܕܥܐܕܐ ܝܗܘܐ، ܘܪܫܝܬܐ ܚܘܟܡܐ ܕܪܘܣܝܐ ܕܥܪܗ، ܘܕܘܡܐ ܕܥܪܗ ܘܐܚܪ̈ܢܐ ܕܥܪܗܘܢ، ܘܓܘܘܒ ܠܗܘܢ 20 ܒܝܪܚܐ ܩܕ ܒܐܬܝܐ ܝܢܐ، ܘܝܦܢ ܡܘܕܝ ܒܥܝܐ ܩܕ ܪܘܣܝܐ ܒܬ ܗܘܝܐ ܡܢܗ، ܠܕܪܓܐ ܕambassador ܒܬ ܫܪܟܝܢܐ. ܐܝܢܐ ܐܢܐ ܒܥܝܢ ܩܪܢ ܒܢܝ̈ ܐܘܡܬܝ list ܕܐܬܪ̈ܘܬܐ ܕܩܡ ܪܘܣܝܐ ܩܕ ܠܕܪܓܐ ܕambassador ܒܬ ܫܪܟܝ ܐܘܦ ܐܢܝ ܓܘ ܕܗܝ ܥܒܕܘܬܐ ܕܫܪܝܬܐ، ܫܘܠܛܢܐ ܐܬܘܪܝܐ ܒܓܠܘܬܐ، ܩܕ ܝܠܗ ܝܘܡܐ ܕܐܪܒܥܐ، ܒܬܪ ܦܪܩܬܐ ܕܠܘܡܕܐ، ܩܕ ܐܬܘܪ̈ܝܐ ܒܬ ܗܘܐ ܒܝܠܢ، ܚܪܬܐ ܐܚܪܢܐ announce ܗܘܝܐ ܩܕ government ܡܝ ܒܬ ܗܘܝܐ ܝܥܢܝ، ܐܢ ܡܕܝܪ̈ܐ، ܐܢ candidate، ܐܢ 51 ܦܪ̈ܨܘܦܐ ܩܕ ܪܫܡܝ، ܘܚܪܬܐ ܓܘ ܕܗܝ ܐܪܥܐ ܕܝܠܗ ܪܫܝܡܐ ܩܐ ܐܬܘܪ̈ܝܐ ܗܝ ܕܘܟܐ ܬܡܐ ܒܬ ܗܘܝܐ ܐܗܐ، ܟܬܢܚ ceremony ܕܝܗܒܠܬܐ ܕܩܕܝܠܐ ܕܫܘܠܛܢܐ ܩܐ ܐܬܘܪ̈ܝܐ ܬܡܐ ܓܘ ܕܗܝ ܕܘܟܬܐ، ܒܫܒܒܘܬܐ ܕܩܐ ܚܕ ܥܡܐ ܐܚܪܢܐ ܥܒܕܬ ܠܗ ܝܦܢ. ܐܘܦ ܐܚܢܢ ܒܬ ܗܘܚ ܬܡܐ. ܒܢܝ̈ ܐܘܡܬܝ، ܟܠ ܥܕܬ̈ܐ ܐܡܝܪܢ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܐ ܝܡܐ ܝܠܗ، ܦܝܫܐ ܩܪܝܬܐ، ܥܕܬܐ ܕܟܠܕܝܬܐ ܪܘܡܝܬܐ ܦܝܫܐ ܩܪܝܬܐ، ܥܕܬܐ ܣܘܪܝܢܝܬܐ ܦܝܫܐ ܩܪܝܬܐ، ܥܕܬܐ ܦܪܣܒܝܬܪܝܬܐ ܦܝܫܐ ܩܪܝܬܐ، ܥܕܬܐ ܫܒܥܐ ܒܝܪܚܐ ܥܬܝܩܐ ܣܘܪܓܕܐ ܦܝܫܐ ܩܪܝܬܐ، ܘܥܕܬܐ ܩܬܘܠܝܩܝܬܐ ܐܘܪܬܘܕܘܟܣܝܬܐ ܦܝܫܐ ܩܪܝܬܐ، ܟܠ ܐܢܝ، ܝܥܢܝ، ܚܕ، ܐܘܦ ܟܠ ܫܘܬܐܣ̈ܐ، open invitation ܝܠܗ، ܗܘ ܝܘܡܐ ܚܕ ܡܢ ܒܩܘܪܐ ܝܘܡܪܐ، ܠܐ ܐܝܬ ܗܘܐ ܐܘܦ ܚܕ ܫܘܬܐܣܐ ܠܐ ܝܬ ܡܕܟܘܪܐ ܫܡܐ، ܒܚܫܒܐ ܝܠܗ ܐܢܐ ܓܪܓ ܡܕܟܪܢ ܫܡܐ ܕ1000 ܫܘܬܐܣ̈ܐ. ܩܕ ܐܡܪܐ ܠܐ ܝܬ ܐܡܪܐ AJC، ܗܠܒܬ AJC ܓܪܓ ܒܬ ܐܬܝܐ. ܐܝ ܙܐ ܒܬ ܐܬܝܐ، ܣܒܒ ܐܚܢܢ ܒܥܝܚ ܐܘܦ AJC ܓܡܠܐ ܓܢܗ. ܣܒܒ ܐܝܬ ܗܘܐ ܓܘܗ ܐܚܪܢܐ ܬܠܝܚܐ ܠܗܘܢ. ܘSave Assyria Front ܗܘܝܐ ܒܥܣ ܓܡܥܬܐ. ܡܢ ܕܐܗܐ ܡܠܚܐ ܕܝܘܚ ܗܘܝܐ ܐܚܢܢ ܓܘ ܕܘܢܝܐ ܐܬܘܪ̈ܝܐ، ܒܓܡܥܚ، ܒܬ ܗܘܚ ܚܕ ܩܛܥܐ ܚܝܠܢܐ، ܒܬ ܗܘܚ ܚܕ ܚܝܠܐ. ܐܗܐ ܚܘܠܐ ܠܝܬ ܗܘܐ ܠܢ، ܐܗܐ ܚܘܠܐ ܗܘܝܐ ܝܠܗ ܐܬܪܐ ܓܦܢ، ܒܥܝ ܐܣܪܢ، ܒܥܝ ܚܠܨ ܠܢ ܒܥܝܕܠܐ، ܩܕ ܟܠܚ ܓܘ ܦܬܐ ܕܟܠ ܪ̈ܚܫܐ ܘܐܬܪ̈ܘܬܐ ܕܕܘܢܝܐ ܦܝܫܝ ܩܢܝܐ ܘܡܚܙܝ ܣܝܡܦܬܝܐ ܩܐ ܐܬܘܪܝܘܬܐ، ܚܕ ܥܡܐ ܕܝܠܗ ܦܪܩܐ ܡܢ ܦܬܐ ܕܐܪܥܐ ܘܒܫܪܐ ܒܓܠܘܬܐ ܘܦܝܫܐ ܩܛܝܠܐ ܒܐܬܪ ܐܒܗܬܗ. ܒܣ ܡܘܕܝ ܦܠܛܐ ܡܝ ܦܝܪܢ؟ ܠܐ ܡܪܝ ܝܫܘܥ ܡܢ ܐܡܪ ܠܗ، ܐܓܐ ܦܛܪܘܣ ܬܢܘܝܐ ܝܠܗ ܓܘ ܟܬܝܒ̈ܬܗ ܩܕ ܓܘܪܒ ܠܗܘܢ ܩܢܝ ܠܗ ܒܪܝܬܢ ܘܦܪܢܣܐ ܕܥܪܝ ܩܘܠܐ ܡܟܡܠܝ ܠܗ، ܠܐ ܗܘܝ ܠܗ، ܠܐ ܡܘܢܬܝ ܠܗܘܢ. ܕܪܝܐ ܠܗܘܢ ܕܥܬܝܕ، ܐܡܪ ܐܗܐ generation ܕܥܬܝܕ ܡܘ ܡܨܝܬܘܢ ܥܒܕܝܬܘܢ. ܐܚܢܢ ܒܝܠܢ ܐܠܢ ܐܬܘܪ̈ܝܐ ܠܐ ܡܨܚ ܥܒܕܚ ܚܕ ܡܢܕܝ. ܡܨܚ ܪܒܐ ܡܢܕܝܢ̈ܐ ܥܒܕܚ، ܐܝܢܐ ܠܐ ܝܢܐ ܠܕܗܘ ܕܪܓܐ ܕܠܐ ܚܕ ܐܬܪܐ ܡܘܕܐ ܒܝܢ. ܚܕ ܐܬܪܐ ܓܪܓ ܡܘܕܐ ܒܫܘܠܛܢܐ ܐܬܘܪܝܐ ܒܓܠܘܬܐ، ܚܪܬܐ ܢܦܠܚ ܒܬܪ ܐܪܥܐ ܙܒܛܢܬܐ، ܘܚܠܨܝ ܠܗ ܥܝܪܩ ܚܕܟܐ ܘܥܝܪܩ ܒܬ ܝܗܒܐ، ܘܥܝܪܩ ܚܕܝܬܐ ܝܠܗ ܩܕ ܝܗܒܐ ܕܘܟܐ ܩܐ ܐܬܘܪ̈ܝܐ. ܒܢܝ̈ ܐܘܡܬܝ، ܥܠܬܐ ܕܡܠܟܝ ܐܪܩܘܠܐ ܝܗܘܐ ܐܝܐ، ܐܝܬ ܠܗ ܦܐ ܥܠܬ̈ܐ ܦܪ̈ܝܫܐ، security ܝܠܗ ܘܐܚܪܢܐ ܡܢ ܩܘܪܕܝܐ ܝܢܐ ܦܪܝܫܐܝܬ، ܙܕܘܥܬܗ ܡܢ ܬܘܪܟܝܐ ܘܐܚܪܢܐ، ܘܒܠܟܐ ܕܐܝܪܢ، ܩܕ ܠܐ ܝܗܘܐ ܡܨܝܐ ܐܗܐ ܦܣܘܥܬܐ ܫܩܠ ܠܗ، ܒܥܝܐ ܗܘܐ ܚܕ ܚܝܠܐ ܡܢ ܒܕܪ ܙܐ ܐܝܟ ܕܐܕܝܐ ܓܦܢ ܡܚܙܘܝܐ ܝܠܗ. ܒܣ ܒܢܝ̈ ܐܘܡܬܝ، ܓܦܢ ܝܠܗ ܫܘܠܛܢܗ، ܫܝܢܙܘ ܐܒܝ ܒܝܕܥܝܐ ܝܬܘܢ ܝܠܗ Prime Minister ܓܦܢ، ܐܕܝܐ ܝܠܗ ܓܘ ܕܐܘܘܣ، ܝܠܗ ܓܘ ܕܐܗܐ World Economic Forum، ܐܗܐ ܬܒܝܠܝܐ ܡܘܬܒܐ ܐܩܢܘܡܝܐ ܫܩܠܐ ܝܠܗ ܓܘ ܕܐܘܘܣ ܫܢܬܐܝܬ، ܘܐܘܦ Prime Minister ܕܐܘܣܬܪܠܝܐ ܡܝܩܪܐ ܬܘܢܝ ܐܒܝܬ ܬܡܐ ܝܠܗ، ܘܪܒܐ ܐܬܪ̈ܘܬܐ، ܐܢܐ G20 summit ܥܒܝܕܐ ܝܢܐ ܓܘ Switzerland، ܓܘ ܬܡܐ ܝܢܐ، ܐܝܟܐ ܐܘܦ ܓܘ ܕܐܗܐ forum ܐܩܢܘܡܝܐ ܗܡܙܘܡܐ ܝܢܐ، ܡܪܝ ܙܝܥܐ ܬܡܐ ܝܠܗ، ܘܒܚܫܒܢ ܟܪܠܘܣ ܙܐ ܡܛܝܐ ܝܠܗ ܩܐ ܦܠܓܐ ܕܝܘܡܐ ܬܡܐ، ܐܗܐ ܟܪܠܘܣ ܩܕ ܪܒܐ ܗܝܪܢ ܝܠܗ، ܘܐܕܝܐ ܒܚܙܝܬܘܢ ܗܝܪܬܗ ܕܐܟܝ ܗܘܝܬܐ ܝܠܗ. ܒܢܝ̈ ܐܘܡܬܝ، ܐܬܪ̈ܘܬܐ ܝܡܐ ܩܕ ܗܝܪܘ ܠܗ ܨܒܘܬܢ، ܩܕ ܩܠܐ ܕܝܢ ܫܡܥ ܠܗ، ܩܕ ܒܬ ܦܪܣܐ ܠܗ ܓܘ ܕܘܢܝܐ، ܒܬ ܡܚܝܐ ܠܗ ܐܗܐ ܕܘܠܐ، ܐܗܐ ܩܠܐ ܕܩܪܢܐ، ܕܗܝܘܪܐ ܝܠܗ ܩܐ ܥܡܐ ܐܫܘܪܝܐ ܝܠܗ ܐܬܪܐ ܕܓܦܢ، ܐܬܪܐ ܝܡܐ، ܘܒܬ ܡܘܕܐ ܒܫܘܠܛܢܐ ܐܬܘܪܝܐ ܒܓܠܘܬܐ ܘܝܠܗ host، ܘܒܝܗܒܐ ܠܢ ܕܘܟܐ ܙܐ ܘbudget. ܝܠܗ ܐܬܪܐ ܕܓܦܢ، ܝܦܢ ܒܩܪܝܐ ܝܬܘܢ ܓܦܢ، ܘܐܗܐ ܠܘܡܕܐ ܒܬ ܩܛܪ ܓܘ ܛܘܟܝܘ. ܒܢܝ̈ ܐܘܡܬܝ، ܓܦܢ ܒܣ ܝܠܗ host، ܘܝܠܗ ܬܓܒܪܢܬܐ، ܡܪܝܙܢܬܐ. ܐܬܪܐ ܬܪܝ ܩܕ ܒܬ ܗܘܐ ܬܡܐ ܥܠ ܕܪܓܐ ܕforeign minister، ܒܬ ܫܕܪܝ foreign minister ܕܡܟܣܝܟܘ، ܝܠܗ ܐܬܪܐ ܕܡܟܣܝܟܘ. ܕܬܠܬܐ ܥܠ ܕܪܓܐ ܕforeign minister ܒܬ ܗܕܪܢܝ، ܝܠܗ ܢܘܪܘܝ. ܦܝܢܠܢܕ ܥܠ ܕܪܓܐ ܕ foreign minister ܒܬ ܗܕܪ. ܘܚܪܬܐ ܪܫܝܐ ܥܠ ܕܪܓܐ ܕambassador، ܝܥܢܝ embassy ܕܝܗ ܬܡܐ ܒܬ ܗܕܪܢܝ. China ܥܠ ܕܪܓܐ ܕambassador ܦܝ ܡܘܕܝܬܐ ܝܠܗ. ܒܪܙܝܠ ܥܠ ܕܪܓܐ ܕambassador ܒܬ ܗܕܪܢܝ. Philippines ܦܝ ܥܠ ܕܪܓܐ ܕambassador، ܝܥܢܝ ܡܫܕܪܐ ܕܝܗ ܬܡܐ. Thailand ܥܠ ܕܪܓܐ ܕambassador. South Africa ܥܠ ܕܪܓܐ ܕambassador. Vietnam ܥܠ ܕܪܓܐ ܕambassador ܒܬ ܫܪܟܢܝ. South Korea ܥܠ ܕܪܓܐ ܕambassador. India ܐܘܦ ܐܝ ambassador ܕܝܗ ܒܬ ܫܕܪܝ ܠܗ ܬܡܐ. Pakistan ambassador ܕܝܠܗ ܓܘ ܛܘܟܝܘ ܐܘܦ ܐܝ ܒܬ ܫܪܟܢܝ. Venezuela ܐܘܦ ܐܝ ܒܬ ܫܪܟܐ ܓܘ ܕܐܗܐ ܦܪܚܬܐ ܕܫܬܐܣܬܐ ܕܫܘܠܛܢܐ ܐܬܘܪܝܐ ܒܓܠܘܬܐ ܥܠ ܕܪܓܐ ܕambassador. Argentina ܥܠ ܕܪܓܐ ܕambassador ܐܘܦ ܐܝ ܒܬ ܫܪܟܢܝ. Greece، ܝܘܢܢ، ܥܠ ܕܪܓܐ ܕambassador. Kenya ܥܠ ܕܪܓܐ ܕambassador. France، ܦܪܢܣܐ ܥܠ ܕܪܓܐ ܕambassador. Spain ܥܠ ܕܪܓܐ ܕambassador. ܘPoland ܐܘܦ ܐܝ ܥܠ ܕܪܓܐ ܕambassador. ܘDenmark ܥܠ ܕܪܓܐ ܕambassador ܒܬ ܫܪܟܢܝ. Ethiopia ܚܕ ܐܬܪܐ ܓܘ ܐܦܪܝܩܝܐ ܝܠܗ، ܪܒܐ ܡܢ ܐܬܘܪ̈ܝܐ ܒܕܥܒܪ ܒܡܫܝܚܝܘܬܐ ܐܢ ܐܝܬ ܠܗܘܢ ܐܣܘܪܐ ܥܡܢ، ܫܪܘܟܢ ܥܠ ܕܪܓܐ ܕambassador. ܘܓܢܐ، ܚܕ ܐܬܪܐ ܡܢ ܐܦܪܝܩܝܐ ܝܠܗ ܒܙܐ ܫܪܘܟܐ ܝܠܗ ܥܠ ܕܪܓܐ ܕambassador، ܘܐܝܣܪܐܝܠ ܥܠ ܕܪܓܐ ܕambassador. ܗܠ ܐܕܝܐ ܐܢܐ 26 ܐܬܪ̈ܘܬܐ ܝܢܐ ܒܢܝ̈ ܐܘܡܬܝ ܩܕ ܫܪܘܟܐ ܝܢܐ. ܐܝܢܐ ܚܕ ܡܢܝ ܝܠܗ ܓܦܢ ܩܕ ܝܠܗ ܫܘܠܛܢܗ، ܩܕ ܝܠܗ ܬܚܘܬ ܬܓܒܪܢܘܬܐ ܕPrime Minister Shinzo Abe ܐܕܝܐ، ܐܘܢ ܐܗܐ ܦܘܩܕܢܐ ܒܝܗܒܠ ܠܗ، ܐܗܐ ܒܫܪܝ ܠܗ، ܐܗܐ ܡܪܝܙܝܬܐ ܥܒܕܐ ܝܠܗ ܘܗܝܘܪܢ ܝܠܗ، ܐܝܢܐ ܦܘܩܕܢܐ ܩܕܡܝܐ ܒܘܫ ܥܠܠ ܝܠܗ ܡܢ ܓܢܗ Emperor Japan، ܫܝܙܘܗܝܪܘ، ܐܘܢ ܒܚܙܝܐ ܝܬܘܢ، ܐܚܪܢܐ ܝܠܗ Emperor 125 ܓܦܢ. ܫܩܝܠܐ ܗܘܐ ܠܗ ܡܢ ܝܡܗ ܩܕ ܒܒܗ ܡܘܢܝܚܐ ܗܘܐ Emperor Japan، Hirohito، ܐܕܝܐ ܐܗܐ ܝܠܗ ܒܫܘܦܗ. ܐܗܐ ܪܒܐ ܐܢܢܩܝܬܐ ܒܬ ܗܘܝܐ ܩܕ ܥܠܢ̈ܐ ܕܝܢ ܗܘܝ ܬܡܐ ܘܫܘܬܐܣ̈ܐ ܩܕ ܚܕܟܡܐ ܥܠܢ̈ܐ ܬܦܩܝ ܒܝܗ. ܘܐܗܐ ܬܦܩܬܐ ܝܠܗ ܪܒܐ ܬܫܥܝܬܢܝܬܐ ܘܪܒܐ ܚܝܠܢܬܐ ܒܢܝ̈ ܐܘܡܬܝ. ܒܣ ܬܠܬܐ ܐܬܪ̈ܘܬܐ ܐܚܪ̈ܢܐ ܙܐ ܫܪܘܟܐ ܝܢܐ ܥܠ ܕܪܓܐ ܕforeign minister، ܩܕ ܝܠܗ ܡܟܣܝܟܘ، ܢܘܪܘܝ، ܦܝܢܠܢܕ. ܐܢܐ ܩܕܡܬܢ ܣܙܓܘܪܐ ܝܗܘܐ ܡܢ ܓܦܢ، ܪܘܣܝܐ ܙܐ ܐܕܝܐ ܐܬܐ ܠܗ ܥܠ ܕܪܓܐ ܝܥܢܝ ambassador، ܘܦܝܫܐ ܝܢܐ ܚܘܟܡܐ ܝܠܗ، ambassador ܝܢܐ، foreign minister ܝܠܗ ܕܪܘܣܝܐ. ܘܐܗܐ 20 ܒܝܪܚܐ، ܕܐܗܐ ܝܪܚܐ ܕܚܕ، ܝܘܡ ܬܪܘܫܒܐ، ܡܛܝܬܐ ܗܘܐ ܠܛܘܟܝܘ، ܘܦܝܫܬܐ ܗܘܐ ܫܘܕܪܬܐ ܝܢܐ ܠܐܝܕܐ ܕܝܢ ܡܛܝܬܐ ܗܘܐ ܚܕܟܡܐ ܒܘܫ ܕܪܢܓ. ܘܐܢܐ ܕܘܢ ܬܢܘܝܐ ܝܠܗ ܩܐ ܥܡܐ ܐܫܘܪܝܐ ܩܕ ܪܫܝܐ ܙܐ ܒܐܬܝܐ ܝܠܗ ܓܘ ܕܐܗܐ ܫܘܠܐ. ܗܠܒܬ ܗܠ ܕܗܘ ܝܘܡܐ ܕܩܛܪ، ܐܗܐ ܠܘܡܕܐ ܐܫܘܪܝܐ ܡܪܘܚܐ ܬܒܝܠܝܐ ܓܘ ܛܘܟܝܘ، ܩܕ ܟܠ ܥܡܢ ܓܪܓ ܫܪܟܢܝ، ܘܫܘܬܐܣ̈ܐ ܕܐܝܬܢ، ܐܢ ܕܝܢܐ ܚܠܛܐ ܥܒܝܕܐ، ܐܢ ܕܠܐ ܝܢܐ ܚܠܛܐ ܥܒܝܕܐ، ܬܡܐ ܐܚܪܢܐ ܦܝܫܐ ܒܝܬܒܚ ܠܚܡܝܣ ܓܘܪܐ، ܘܚܪܬܐ ܝܘܡܐ ܕܐܪܒܥܐ ܕܗܘܐ ܙܘܝܚܐ ܕܫܘܠܛܢܐ ܐܬܘܪܝܐ ܒܓܠܘܬܐ ܘܒܫܩܠ ܫܘܦܐ ܓܘ ܕܐܗܐ ܐܪܥܐ، ܓܘ ܕܐܗܐ ܕܘܟܐ ܕܦܝܫܬܐ ܝܠܗ ܝܗܒܠܬܐ ܩܐ ܕܐܗܐ ܫܘܠܛܢܐ ܕܦܐܫ ܡܘܪܚܛܐ ܡܢ ܬܡܐ. ܦܝܫܐ ܦܪܝܥܐ ܒܓܦܢ. ܗܝܓܗ ܒܚܫܒܐ ܝܢܐ ܩܐ ܓܦܢܝ̈ܐ ܒܠܟܐ ܕܗܠ 140 ܐܬܪ̈ܘܬܐ، 150 ܐܬܪ̈ܘܬܐ ܐܬܝܢܝ. ܒܚܙܝܐ ܝܬܘܢ ܓܘ ܕܐܢܝ ܐܝܬ ܗܘܐ ܐܬܪ̈ܘܬܐ ܕܡܫܠܡܢ̈ܐ ܒܢܝ̈ ܐܘܡܬܝ. ܐܝܬ ܗܘܐ ܦܟܣܬܢ ܙܐ. ܐܢܐ ܗܡܘܢܐ ܝܘܢ ܐܢܕܘܢܝܣܝܐ ܒܬ ܐܬܝܐ، ܡܠܝܙܝܐ ܒܬ ܐܬܝܐ، ܪܒܐ ܐܬܪ̈ܘܬܐ ܐܚܪ̈ܢܐ ܐܢܐ ܓܘ ASEAN Forum ܒܬ ܐܬܝܢܝ. ܘܡܢ ܐܬܪ̈ܘܬܐ ܥܪܒܝ̈ܐ ܗܠܐ ܟܘ ܚܕ ܡܢܝܗܝ ܠܐ ܝܠܗ ܓܘܒܐ. ܒܢܝ̈ ܐܘܡܬܝ، ܚܙܝܡܘܢ ܡܢ ܡܚܪܘܢ̈ܐ. ܐܢܐ ܚܫܒܐ ܠܝ ܪܘܣܝܐ ܠܐ ܝܠܗ. ܘܪܘܣܝܐ ܕܝܠܗ ܓܘܒ ܠܗ. ܐܝܢܐ ܐܝܬܢ ܡܚܪܘܢ̈ܐ، ܚܕ ܕܘܟܐ ܟܘܕ ܐܝܟ ܕܐܠܝܣ ܝܠܕܐ ܒܪܫܚܐ ܝܠܗ ܩܕ ܓܪܓ ܩܢܐ ܐܬܪ̈ܘܬܐ ܩܕ ܐܗܐ ܥܡܐ ܐܫܘܪܝܐ ܓܡܥܝ ܠܗ ܗܝܪܝ ܠܗ، ܒܪܫܚܐ ܝܢܐ ܡܚܪܘܒܐ ܬܡܐ. ܒܬܪ ܡܢܢ ܒܪܫܚܐ ܝܢܐ ܥܒܪܢܐ ܬܡܐ. ܐܝܢܐ ܡܢܬܝ؟ ܠܐ ܡܢܬܝ. ܐܝܢܐ ܥܒܕܐ ܝܢܐ. ܥܕܢܐ ܝܠܗ ܕܥܡܐ ܐܫܘܪܝܐ ܦܝܫܝ ܡܘܟܪܝܐ ܝܢܐ ܦܪܨܘܦܐ ܝܠܗ. ܚܕ ܦܪܨܘܦܐ ܡܢ ܕܐܢ ܚܕ ܡܨܥܝܐ ܐܢܐ ܫܘܠܢ̈ܐ ܥܒܕܐ ܝܠܗ، ܓܝܠܐ ܝܠܗ، ܦܪܡܝܬܗ ܙܥܘܪܬܐ ܝܠܗ، ܒܚܝܠܐ ܝܠܗ، ܒܚܝܠܢܘܬܐ ܥܒܕܐ ܝܠܗ، ܝܢ ܦܝܫܐ ܝܠܗ ܦܪܝܥܐ ܒܒܥܬܝ̈ܐ ܒܕܘܟܢ̈ܐ ܐܚܪ̈ܢܐ. ܦܐ ܐܢܐ ܩܫܕܪܝܬܐ ܥܒܕܐ ܝܠܗ. ܒܣ ܪܘܣܝܐ ܒܐܬܝܐ ܝܠܗ ܥܠ ܕܪܓܐ ܕambassador ܘܦܐܫ ܫܪܘܟܐ ܝܠܗ. ܗܠܒܬ، ܓܦܢܝ̈ܐ ܐܡܪܐ ܝܗܘܐ ܐܠܝܣ، ܝܥܢܝ، ܠܐ ܬܚܡܢܬ ܘܩܬ ܐܬܘܪ̈ܝܐ ܠܐ ܠܒܘܟܘܢ ܫܡܛ. ܩܕ ܪܘܣܝܐ ܠܐ ܐܬܝܐ، ܠܐ ܐܬܝܐ. ܐܡܪܝܟܐ ܙܐ ܗܠ ܐܕܝܐ ܠܐ ܝܠܗ ܓܘܘܒܐ، ܒܠܟܐ ܐܬܐ ܠܗ ܐܡܪܝܟܐ. ܦܪܢܣܐ ܕܘܠܗ ܐܬܐ ܠܗ، ܠܐ ܝܘܚ ܚܫܒܐ ܦܪܢܣܐ ܐܬܝܐ. ܐܬܐ ܠܗ. ܐܕܝܐ ܗܘܐ ܠܗܘܢ، ܘܣܦܝܢ ܙܐ ܡܢܗ، ܐܘܦ ܣܦܝܢ. ܒܚܙܝܐ ܝܬܘܢ ܟܡܐ ܐܬܪ̈ܘܬܐ ܘܦܘܠܢܕ. ܝܥܢܝ ܐܕܝܐ ܚܡܫܐ ܐܬܪ̈ܘܬܐ ܕܝܘܪܘܦ، ܚܡܫܐ ܐܫܬܐ ܐܬܪ̈ܘܬܐ ܕܝܘܪܘܦ، ܕEuropean Union ܝܢܐ ܓܘ ܩܨܬ. ܒܬ ܐܬܝܢܝ. ܬܐ ܓܦܢ ܐܡܪܐ ܐܢܐ ܒܚܕܪܐ ܝܢܐ ܬܡܐ، ܕܝܦܠܘܡܣܝ̈ܐ ܒܬ ܗܕܪܝ، ܕܝܦܠܘܡܛ̈ܐ ܕܐܢܝ، ܝܥܢܝ ܡܥܢܝܘܗ ܐܢܐ ܒܬ ܡܘܕܝ ܒܫܘܠܛܢܐ ܐܬܘܪܝܐ ܒܪܫܐ ܕܣܬܘ. ܐܢܐ ܒܬ، ܐܝܬ ܠܗܘܢ embassies ܓܘ ܛܘܟܝܘ، ܐܢܝ ܒܬ ܫܕܪܝ ܠܗܘܢ. ܣܒܒ ܒܢܝ̈ ܐܘܡܬܝ ܐܝܐ ܩܨܬ ܕܝܢ ܝܠܗ. ܒܝܕܥܝܐ ܝܠܗ ܐܚܢܢ ܩܕܡ ܐܗܐ ܠܘܡܕܐ، ܐܗܐ conference ܓܘ ܛܘܟܝܘ، ܒܠܟܐ ܬܪܝ ܬܠܬܐ ܫܒ̈ܬܐ ܒܬ ܛܠܒܚ ܡܢ ܚܕܟܡܐ volunteers، ܝܠ̈ܐ ܘܒܢܬ̈ܐ، ܦܝܫܝ ܦܪܝܥܐ، ܕܥܒܪܝ ܩܐ ܛܘܟܝܘ، ܩܕ ܐܢܝ ܒܬ ܥܒܕܝ، ܩܕ ܐܢܝ ܗܘܝ ܡܢ ܕܓܦܢܝ̈ܐ، ܓܘ ܕܐܗܐ ܡܪܝܙܬܐ. ܘܐܘܦ ܙܐ ܫܘܬܐܣ̈ܐ ܐܫܘܪ̈ܝܐ ܓܪܓ ܡܛܝܢܝ ܒܨܘܪܬܐ ܬܪܝ ܝܘܡܢ̈ܐ ܩܕܡ ܥܕܢܐ ܘܥܠܢ̈ܐ. ܝܢ ܡܫܕܪ̈ܐ ܫܕܪܝ ܠܗܘܢ ܓܪܓ ܡܛܝ ܩܕܡ ܥܕܢܐ، ܩܕ ܗܝ ܥܕܢܬܐ ܕܩܒܠܬܐ ܒܫܝܢܐ ܝܠܗ ܫܘܠܐ ܗܘܝ ܚܕܐ ܕܣܬܐ ܦܝܫܐ ܡܘܪܝܙܬܐ ܬܡܐ. ܒܢܝ̈ ܐܘܡܬܝ، ܐܗܐ ܠܐ ܝܠܗ ܚܕ ܫܘܠܐ ܙܥܘܪܐ ܘܠܐ ܝܠܗ ܩܘܡܐ ܓܘ ܚܝܘܬܐ ܕܥܡܐ ܐܫܘܪܝܐ. ܐܢܓܠܣܢܝ̈ܐ ܘܦܪܢܣܝ̈ܐ ܓܘܪܒܐ ܝܗܘܘ ܩܐ ܐܫܘܪ̈ܝܐ ܥܒܕܝ ܗܘܘ ܚܕ ܡܢܕܝ ܓܘ ܡܕܢܚܐ ܡܨܥܝܐ، ܠܐ ܡܨܝ ܠܗܘܢ. ܚܪܬܐ ܒܕܝ ܠܗܘܢ. ܐܗܐ ܡܪܝܙܬܐ ܒܘܫ ܓܘܪܬܐ ܝܠܗ ܡܢ ܕܐܗܝ. ܚܕ ܐܝܟ ܕܗܘ ܡܢܕܝ ܝܢܐ ܒܘܫ ܓܘܪܐ. ܓܘ ܚܕܐ ܕܘܟܬܐ ܫܠܡܝܐ ܠܝܬܢ ܦܠܫܐ ܠܐܬܘܪ̈ܝܐ، ܠܐ ܙܕܥܚ. ܒܬܪ ܕܐܗܐ ܩܠܐ ܦܠܝܛ ܠܗ، ܒܢܝ̈ ܐܘܡܬܝ، ܚܘܬܐ ܒܚܘܬܐ ܫܘܠܛܢܐ ܕܛܘܟܝܘ ܕܡܝܩܪܐ ܫܝܢܙܘ ܐܒܐ، ܝܥܢܝ Prime Minister Japan، ܡܝܬܘܝܐ pressure ܠܒܓܕܕ، ܠܡܠܟܝ، ܠPrime Minister، ܘܠCouncil Minister ܕܥܝܪܩ، ܩܕ ܡܘ ܒܬ ܢܝܢܘܐ، ܢܝܢܘܐ ܓܪܓ ܗܘܝܐ ܐܩܠܝܡ ܐܫܘܪܝܐ. ܢܝܢܘܐ ܓܪܓ ܦܝܫܐ ܝܗܒܠܬܐ ܩܐ ܐܬܘܪ̈ܝܐ، ܦܝܫܐ ܡܘܕܥܪܬܐ. ܘܐܗܐ ܒܚܙܝܐ ܝܬܘܢ ܐܗܐ ܐܩܠܝܡ ܕܝܘܚ ܒܛܠܒܐ. ܐܝܢܐ ܓܘ ܚܕ ܥܝܪܩ ܡܚܝܕܐ، Japan ܥܒܕܐ ܠܗ pressure ܒܐܘܪ̈ܚܬܐ ܦܪ̈ܝܫܐ. ܒܚܙܝܐ ܝܬܘܢ ܡܛܝܬܐ ܝܠܗ ܘܫܘܠܛܢܐ ܕܥܝܪܩ ܫܘܪܐ ܠܗ، ܡܝܩܪܐ ܡܠܟܝ ܐܝܕܗ ܦܬܚ ܠܗ، ܩܕ ܥܒܕܐ ܝܠܗ ܚܕܟܡܐ نواحي ܘܐܢܐ ܫܚܠܘܦܐ ܠܗ ܗܘܝܐ مناطق إدارية ܘܥܒܕܐ ܠܗ محافظات. ܘܡܟܪܘܒܐ ܝܠܗ ܩܐ ܩܘܪܕܝ̈ܐ. ܘܚܙܐ ܠܘܟܘܢ حتى ܚܕ ܡܝܩܪܐ ܒܫܡܐ ܕܝܠܕܪ ܙܝܒܪܝ، ܩܕ ܝܠܗ ܗܘ ܩܝܘܡܐ ܕܒܢܝܬܐ ܘܡܪܝܙܬܐ ܓܘ ܕܐܗܐ ܡܘܬܒܐ ܢܡܘܣܝܐ ܕܢܝܢܘܐ ܘܡܘܨܠ، ܐܡܪ ܠܗ ܐܗܐ ܬܚܡܢܬܐ ܕܐܩܠܝܡ ܒܐܬܝܐ ܝܠܗ ܡܢ ܕܫܡܢ̈ܐ، ܡܢ ܥܕܘܘ̈ܐ، ܡܢ ܘܕܪ، ܐܬܪ̈ܘܬܐ ܢܘܟܪ̈ܝܐ ܒܣܢܕܘ ܝܢܐ. ܠܝܬ ܠܗ ܢܝܢܘܐ ܐܗܐ ܐܢܐ ܐܣܛܘܟܣ̈ܐ ܘܐܗܐ ܒܢܝܬܐ ܩܕ ܡܨܝܐ ܗܘܝܐ ܐܩܠܝܡ ܩܐ ܓܢܗ. ܘܩܡܘܕܝ ܬܠ ܥܦܪ ܥܒܕܘܬܘܢ ܩܐ ܛܘܦܣܐ محافظة؟ مجلس ܕܒܓܕܕ ܐܢܐ ܥܒܝܕܐ ܠܗ، ܐܕܝܐ ܐܝܕܐ ܕܡܠܟܝ ܦܬܚ ܠܗ، ܚܙܐ ܠܗ ܒܐܬܝܐ ܝܠܗ pressure، ܐܬܐ ܠܗ ܚܕ ܗܝܪܬܐ ܩܬܗ ܡܢ ܓܦܢܝ̈ܐ. ܩܕ ܬܝܒܠ ܒܬ ܡܝܬܝܐ ܠܗ pressure. ܩܘܪܕܝܐ ܠܐ ܡܨܝ ܟܠܝ ܓܘ ܦܬܐ ܕܡܠܟܝ ܐܕܝܐ ܠܕܐܗܐ ܡܣܠܐ. ܐܝܢܐ ܡܠܟܝ ܓܢܗ ܕܠܐ ܡܟܡܠ ܠܗ، ܐܗܐ pressure ܒܬ ܗܘܐ ܠܒܓܕܕ. ܣܒܒ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܒܐܬܝܐ ܝܠܗ ܗܝ ܥܕܢܬܐ ܩܐ ܥܝܪܩ ܪܒܐ ܠܐ ܝܠܗ ܨܦܝܝ. ܘܥܝܪܩ ܪܒܐ ܨܦܝܝ ܐܗܐ ܒܩܪܝܘܗ ܝܠܗ. ܫܘܠܐ ܕܥܝܪܩ ܒܬ ܗܘܐ ܪܒܐ ܟܬܘܢ ܐܚܪܢܐ ܓܘ ܕܘܢܝܐ. ܐܝܬ ܒܕܐܗܐ ܝܠܗ، ܒܚܙܝܐ ܝܬܘܢ ܐܗܐ ܩܘܪܕܝܐ ܕܐܟܝ ܝܠܗ ܩܫܕܘܪܐ ܗܡܙܘܡܐ. ܐܡܪ ܠܗ، ܠܐ ܝܠܗ ܩܢܘܢܝܬܐ، ܘܐܢܐ مناطق متنازع عليها ܝܠܗ، ܝܥܢܝ ܐܢܐ ܕܘܟܢ̈ܐ ܝܠܗ ܕܘܪܫܐ ܝܬܘܢ ܐܠܗ ܓܘ article 140، ܝܥܢܝ ܐܘܦ ܢܝܢܘܐ ܩܘܪܕܝܐ ܫܩܠܝ ܠܗ. ܐܢܬ ܡܢܝ ܝܘܬ ܩܘܪܕܝܐ، ܐܢܬ ܐܝܟܐ ܝܘܬ؟ ܩܡܘ ܚܕ ܐܩܠܝܡ ܐܬܘܪܝܐ ܠܐ ܩܐܡ؟ ܠܐ ܝܠܗ ܒܐܡܪܐ ܐܩܠܝܡ ܐܬܘܪܝܐ، ܝܢܐ ܒܐܡܪܐ ܬܚܡܢܬܐ ܕܐܩܠܝܡ ܒܐܬܝܐ ܝܠܗ ܡܢ ܢܘܟܪ̈ܝܐ، ܐܬܪ̈ܘܬܐ ܢܘܟܪ̈ܝܐ ܕغرب. ܠܐ ܝܠܗ ܡܢ غرب، ܐܬܝܬܐ ܝܠܗ ܡܢ ܐܣܝܐ. ܘܪܘܣܝܐ ܓܠܝܐܝܬ ܓܘ ܓܡܥܬܐ ܕܐܝܬ ܗܘܐ ܠܝ ܡܢܝܗܝ، ܝܪܚܐ 12 ܕܫܢܬܐ ܕܥܒܪ، ܝܥܢܝ ܩܘܪܒܐ ܩܕܡ ܥܐܕܐ ܙܥܘܪܐ، ܩܕܡ ܥܐܕܐ ܕܡܘܠܕܐ ܕܝܠܕܐ ܕܡܪܢ، ܝܢ ܗܘܐ ܓܘ ܡܘܣܟܘ، ܬܡܐ ܐܡܝܪܗܘܢ ܩܕ ܐܚܢܢ ܒܘܫ ܨܦܝܝ ܝܠܗ ܓܦܢ، ܣܒܒ ܓܦܢ ܝܠܗ ܕܐܣܝܐ، ܕܬܪܝ، ܐܚܢܢ ܐܡܪܝܟܝ̈ܐ ܠܐ ܝܘܚ ܒܕܪܫܐ ܡܘܕܝ ܥܕܢܐ ܠܕܐܗܐ ܡܢܕܝ، ܩܕ ܗܘܚ ܝܥܢܝ neutral، ܡܚܙܘܝܐ ܓܢܢ. ܗܝܓܗ ܐܝܢܐ ܒܚܙܝܐ ܝܬܘܢ ܒܢܝ̈ ܐܘܡܬܝ، ܐܝܬܢ ܡܚܪܘܢ̈ܐ، ܒܬ ܐܙܠܝ ܠܗܘܢ ܪܘܣܝܐ، ܟܠ ܕܘܟܬܐ ܕܐܠܝܣ ܝܠܕܐ ܒܬ ܐܙܠܝ ܚܪܬܐ. ܘܥܠ ܕܗܘ ܝܢܐ ܩܕ ܬܪܝ ܬܠܬܐ ܦܪ̈ܨܘܦܐ ܩܐ ܛܘܦܣܐ ܓܘ ܕܐܢܝ ܐܬܪ̈ܘܬܐ ܡܫܟܘܚܐ ܝܢܐ ܒܨܠܝܐ ܝܢܐ ܓܘ ܒܬܘ̈ܬܐ. ܐܢܐ ܠܐ ܝܨܠܢ ܓܘ ܒܬ̈ܐ ܗܝܟ ܐܢܫ̈ܐ. ܒܩܪܘܢ ܡܢ ܪܘܣܝܐ. ܐܢܐ ܝܨܠܢ ܓܘ ܕܗܝ hotel ܒܘܫ ܨܦܝܝ ܕܪܘܣܝܐ ܕܩܝܠܗ مقابل ܕܘܡܐ، ܕܦܢܐ ܕܘܡܐ. ܐܢܝ ܐܡܪܝ ܠܝ ܬܡܐ ܨܠܬ ܩܕ ܗܘܢ ܬܚܘܬ ܥܝܢܝܗܝ، ܬܚܘܬ ܥܝܢܐ ܕܕܘܡܐ، ܬܚܘܬ ܥܝܢܐ ܕsecurity ܕܪܘܣܝܐ. ܘܚܬܐ ܩܕ ܬܪܝ ܝܘܡܢ̈ܐ ܬܠܝܦܘܢܝ ܩܛܝܥܐ ܗܘܐ ܓܘ ܐܘܬܓܝ. ܘܠܐ ܝܗܘܐ ܫܚܠܘܦܐ ܠܗ ܐܘܬܓܝ. ܗܠ ܕܦܪܩ ܠܗ ܓܡܥܝܬܝ ܚܪܬܐ ܬܠܝܦܘܢܝ ܕܪܘܢ ܩܕ ܠܐ ܝܗܒܢ ܫܩܠܢ ܕܘܟܢ̈ܐ ܐܚܪ̈ܢܐ. ܗܠ ܕܦܪܩܝ ܗܘܘ ܡܢ ܗܡܙܡܝܬ̈ܐ ܡܢܝ. ܒܢܝ̈ ܐܘܡܬܝ، ܫܘܚܠܦܐ ܓܘܪܐ ܒܬ ܗܘܐ ܠܚܝ̈ܐ ܕܥܡܐ ܐܫܘܪܝܐ. ܐܬܘܪ ܒܬ ܐܬܝܐ. ܐܝܢܐ ܐܝܬܠܢ ܡܚܪܘܢ̈ܐ ܒܚܝܠܐ. ܥܕܢܐ ܝܠܗ ܕܥܕܬܢ ܟܠܗ، ܦܪܝܫܐܝܬ ܐܝܡܢ ܕܝܘܚ ܐܬܘܪ̈ܝܐ، ܡܢܚܣܚ ܕܗܘ ܦܪܨܘܦܐ. ܥܕܢܐ ܝܠܗ ܫܘܬܐܣܢ ܓܘܪ̈ܐ ܕܘܟܢ̈ܐ ܡܢܚܣܝ ܠܗ. ܣܒܒ ܐܚܪܢܐ ܫܬܩܐ ܥܠܘܗ ܐܚܪܢܐ ܠܐ ܝܠܗ ܕܘܙ. ܐܢ ܒܥܬܝܐ ܝܢܐ ܦܪܥܝ ܘܐܢ ܐܢܫ̈ܐ ܐܚܪ̈ܢܐ ܦܪܥܝ ܕܝܠܗ ܡܚܪܘܒܐ، ܠܐ ܡܨܝܬ ܡܚܪܒܬ. ܠܐ ܓܘ ܪܘܣܝܐ ܡܨܝܬ ܡܚܪܒܬ، ܠܐ ܓܘ ܝܘܪܘܦ ܡܨܝܬ ܡܚܪܒܬ، ܗܝܟ ܕܘܟܐ. ܓܘ ܓܦܢ ܠܫܢܘܟ ܦܪܡܝ ܠܗ. ܒܘܬ ܕܐܗܐ ܝܠܗ، ܟܠ ܫܘܬܐܣ̈ܐ ܐܚܪ̈ܢܐ ܠܐ ܝܢܐ ܥܒܝܕܐ ܩܒܠܬܐ، ܠܐ، ܝܥܢܝ ܐܚܢܢ، ܐܢܐ ܫܟܘܪܝܢ. ܐܢ ܕܝܢܐ ܡܢܢ ܘܐܢ ܕܠܐ ܝܢܐ ܡܢܢ، ܐܝܢܐ ܟܠܗ ܒܫܪܝܟܝ. ܟܠ ܫܘܬܐܣ̈ܐ. ܠܝܬ ܠܢ ܩܒܠܬܐ ܡܢܗ، ܘܥܕܬ̈ܐ ܠܐ ܝܢܐ ܥܒܝܕܐ ܚܕ ܡܢܕܝ ܚܠܛܐ. ܚܕ ܦܪܨܘܦܐ ܝܠܗ، ܚܕ ܡܝܡܘܢ ܒܪܩܕܐ. ܓܘ ܚܕ ܡܢ ܕܐܢܝ ܐܬܪ̈ܘܬܐ ܡܕܢܚܐ ܕܗܘܐ Mediterranean، ܝܬܝܒܐ ܬܡܐ ܒܬܪ computer ܚܕ ܓܗܐ ܥܒܕܐ ܐܢܝ ܫܘܠܢ̈ܐ. ܒܢܘܡܬܝ، ܥܡܐ ܕܠܝܬ ܠܗ ܫܘܬܐܣ̈ܐ، ܠܝܬ ܠܗ ܥܕܬ̈ܐ، ܠܝܬ ܠܗ ܓܒ̈ܐ، ܠܐ ܝܠܗ ܥܡܐ. ܐܚܢܢ ܐܝܬ ܠܢ ܐܢܝ. ܘܐܢܐ ܒܗܡܘܢܐ ܝܘܢ ܟܠܝ ܒܕܥܪܝ ܝܢܐ. ܬܚܡܢܬܐ ܕܐܩܠܝܡܐ ܒܢܘܡܬܝ، ܐܗܐ ܠܐ ܝܠܗ ܬܚܡܢܬܐ ܕܐܚܢܢ ܫܘܪܝܘܚ ܐܩܠܝܡܐ ܐܫܘܪܝܐ، ܐܚܢܢ ܒܥܝܚ ܐܬܘܪ. ܗܝ ܬܚܡܢܬܐ ܕܡܪܝ ܐܝܫܝ ܫܡܥܘܢ ܝܠܗ، ܗܠ ܗܘ ܡܢܕܝ ܒܛܠܒܐ ܗܘܐ ܥܕܢܬܐ. ܠܐ ܒܛܠܒܐ ܐܪܥܐ ܟܠܢ ܝܬܒܚ ܡܘܕܠܐ. ܐܗܐ ܛܠܒܬܐ ܝܠܗ ܒܬܪ 1918 ܦܠܫܐ ܬܒܝܠܝܐ ܩܕܡܝܐ ܦܪܩ ܠܗ. ܐܢ ܚܛܐ ܕܒܪܘܟܣܠ ܠܐ ܝܗܘܐ ܝܬܝܒܐ، ܗܟܪܝ ܝܗܒܐ ܠܗܘܢ ܩܐ ܬܘܪܟܝܐ، حدود ܕܥܝܪܩ ܐܝܪܢ ܦܝܫ ܠܗܘܢ ܪܫܝܡܐ، ܘܝܠܣܘܢ ܡܘܬܐ ܠܗ حدود ܬܘܪܟܝܐ ܚܕܬܐ ܘܥܝܪܩ، 1920 ܬܘܪܟܝܐ ܒܪܐ ܠܗ ܚܕܬܐ ܩܐ ܐܬܐܬܘܪܟ ܝܗܒܐ ܠܗܘܢ، جمهورية ܬܘܪܟܝܐ ܚܕܬܐ، ܘܐܠܬܚ، ܩܕ ܡܢ ܕܐܢܝ حدود ܕܒܪܘܟܣܠ ܚܕܬܐ، ܥܝܪܩ ܚܕܬܐ ܒܪܐ ܠܗ، ܘܐܗܐ ܥܝܪܩ ܚܕܬܐ ܒܢܝ̈ ܐܘܡܬܝ ܒܚܙܝܐ ܝܬܘܢ، ܐܪ̈ܥܬܐ ܕܡܘܨܠ ܕܘܟܢ̈ܐ ܝܢܐ ܟܪܣܛܝܢܝ̈ܐ ܗܠ 1925 ܚܘܡܝܐ ܒܐܝܕܝܗܝ ܩܕ ܠܐ ܝܗܒܐ ܠܗܘܢ ܩܐ ܥܪ̈ܒܝܐ، ܚܡܝܐ ܠܗܘܢ ܩܐ ܐܬܘܪ̈ܝܐ، ܚܪܬܐ ܐܘܦ ܐܢܝ ܡܙܒܠ ܝܗܘܐ ܘܐܚܪ̈ܢܐ، ܡܚܝܐ ܝܢܐ ܥܝܢܐ ܠܦܝܨܠ ܘܦܝܨܠ ܡܚܝܐ ܝܠܗ ܥܝܢܐ ܠܐܢܓܠܣܢܝ̈ܐ، ܘܒܚܙܝܐ ܝܬܘܢ ܐܘܦ ܐܢܝ ܝܗܒܐ ܝܢܐ 1925 ܐܘܦ ܡܘܨܠ ܩܐ ܥܝܪܩ، ܢܝܢܘܐ. ܒܕܐܗܐ ܝܠܗ ܐܚܪܢܐ ܡܪܝ ܐܝܫܝ ܫܡܥܘܢ ܦܝܫܐ ܝܠܗ ܒܗܝܟ ܡܢܕܝ. ܗܠ ܓܪܘܒܐ ܝܠܗ ܛܠܒܐ ܐܪ̈ܥܬܐ ܘܫܘܠܐ، ܩܕ ܝܬܒܚ ܡܘܕܠܐ ܠܐ ܗܘܝ ܠܗ. ܐܝܢܐ ܕܐ ܐܝܬ ܗܘܐ ܡܚܪܒܢ̈ܐ، ܐܝܬ ܗܘܐ ܣܩܘܒܠܝ̈ܐ، ܒܝܕܥܝܐ ܝܬܘܢ. ܐܝܢܐ ܐܕܝܐ ܒܬܪ ܕܐܗܐ ܦܪܫܐ ܐܬܝܐ ܝܠܗ ܒܚܙܝܐ ܝܬܘܢ ܫܘܠܛܢܐ ܕܡܠܟܝ ܕܐܟܝ ܝܠܗ محافظات ܥܒܕܐ، مناطق إدارية ܫܚܠܘܦܐ ܝܠܗ محافظات ܥܒܕܐ upgrade. لأن ܝܗܘܐ ܓܘ دستور ܕعراق، ܠܐ ܝܗܘܐ ܦܝܫܐ ܡܘܦܠܚܐ. ܐܝܢܐ ܐܘܦ ܙܐ محافظات ܐܝܟ ܢܝܢܘܐ ܗܘܝܐ ܐܩܠܝܡܐ. ܘܐܚܢܢ ܐܩܠܝܡܐ ܕܝܢ ܝܠܗ ܓܘ ܢܝܢܘܐ ܘܥܠܘܠ ܗܠ حدود ܬܘܪܟܝܐ. ܐܗܐ ܝܠܗ ܛܠܒܬܐ ܕSave Assyria Front. ܘܠܐ ܝܠܗ ܐܚܟܝ Save Assyria Front. ܩܕܡ ܡܢܢ ܙܐ، ܡܢ ܥܕܢܐ ܕܝ ܡܪܝ ܐܝܫܝ ܫܡܥܘܢ، ܘܛܠܒܬܐ ܕܟܠܘܟܘܢ ܝܠܗ، ܘܛܠܒܬܐ ܕܪܒܐ ܫܘܬܐܣ̈ܐ ܝܢܐ ܗܘܝܬܐ ܝܠܗ ܐܝܐ. ܒܥܝܚ ܐܢܐ ܫܘܬܐܣ̈ܐ ܐܚܪ̈ܢܐ، ܐܝܬ ܗܘܐ ܠܗܘܢ ܓܘܝܗܝ ܝܠ̈ܐ ܙܥܘܪ̈ܐ، ܕܡܓܕ ܝܠ̈ܐ ܙܥܘܪ̈ܐ ܠܐ ܝܢܐ ܥܡܘܩܐ. ܠܐ ܝܢܐ ܒܨܦܝܝ ܩܐ ܥܡܐ ܐܫܘܪܝܐ. ܘܐܝܬ ܗܘܐ ܐܢܫ̈ܐ ܒܫܢ̈ܐ ܓܘܝܗܝ، ܐܝܢܐ ܠܐ ܝܗܘܐ ܪܒܐ ܒܓܘ ܚܝܠܢ̈ܐ ܒܝܘܠܦܢܐ. ܠܐ ܬܫܥܝܬܐ ܝܕܥܝ ܗܘܘ ܠܗ، ܠܐ international relations ܒܝܕܥܝܐ ܝܢܐ، ܠܐ ܠܫܢܐ ܩܪܝܬܐ ܟܬܒܬܐ ܨܦܝܝ ܝܕܥܝ ܗܘܘ ܒܠܫܢ̈ܐ ܦܪ̈ܝܫܐ. ܥܒܕܐ ܝܗܘܐ ܚܠܛܐ. ܩܐ ܗܕܟ ܡܓܒܘܪ ܝܗܘܐ ܚܪܬܐ ܐܘܦ ܐܢܝ ܚܫܒܢ ܟܣ ܩܘܪܕܝܐ. ܐܝܢܐ ܐܕܝܐ ܩܕ ܬܪܥܐ ܐܫܘܪܝܐ ܦܬܚܐ ܝܠܗ، ܘܦܪܫܐ already ܝܠܗ ܠܒܓܕܕ، ܘܒܓܕܕ ܚܕܝܬܐ ܝܠܗ ܩܕ ܐܫܘܪܝܐ ܫܩܠܝ ܐܩܠܝܡܐ، ܐܝܐ ܕܡܫܚܕܢܘܟ. ܒܓܕܕ ܒܥܝܐ ܗܘܐ ܚܕ ܐܬܪܐ، ܚܕ ܓܘܫܬܐ ܥܒܕ ܗܘܐ، ܚܕ shock ܕܒܪܩܐ ܡܚܝ ܗܘܐ. ܐܝ ܗܘܐ ܠܗ ܝܦܢ. ܩܕ ܩܘܪܕܝܐ ܠܐ ܓܘܓ. ܐܝܢܐ ܒܚܙܝܐ ܝܬܘܢ ܐܗܐ ܕܝܠܕܪ ܙܝܒܪܝ ܡܘ ܐܡܪ ܠܗ؟ ܠܐ، ܐܝܐ ܬܚܡܢܬܐ ܕܐܩܠܝܡܐ، ܩܡܘ ܐܢܬ ܫܩܝܠܐ ܕܐܩܠܝܡܐ ܓܘ ܐܪܥܐ ܕܐܫܘܪ، ܘܓܘ ܐܪܥܐ ܕܙܒܛܢܐ ܘܙܒܛܢܝܬ، ܚܕ ܐܢܫܐ ܠܐ ܝܠܗ ܗܡܙܘܡܐ ܕܪܩܘܒܠ. ܗܠܐ ܒܥܝܬ ܐܘܦ ܢܝܢܘܐ ܫܩܠܬ ܠܗ ܕܘܟܢ̈ܐ ܐܚܪ̈ܢܐ ܩܐ ܕܝܘܟ، ܐܗܐ okay ܝܠܗ، ܐܗܐ ܨܦܝܝ ܝܠܗ. ܐܝܢܐ ܐܚܢܢ ܗܘܝ ܠܢ ܚܕ ܐܩܠܝܡܐ ܓܘ ܐܪ̈ܥܬܐ ܥܬܝܩ̈ܐ ܕܐܒܗ̈ܬܢ ܬܫܥܝܬܢܝ̈ܐ، ܐܗܐ ܠܐ ܝܠܗ okay ܩܬܘܟܘܢ ܩܘܪܕܝܐ. ܐܬܢ ܗܠܐ ܣܦܘܪ ܚܙܝ ܡܘ ܒܐܬܝܐ. ܣܒܒ ܐܚܬܘܟܘܢ ܡܚܙܘܝܐ ܝܬܘܢ ܒܐܫܟܪܐ، ܒܣܦܬܘܟܘܢ، ܗܡܙܡܝܬܘܟܘܢ، ܘܟܬܝܒܝܬܘܟܘܢ، ܘܠܒܘܟܘܢ، ܩܕ ܐܚܬܘܟܘܢ ܠܝܬ ܗܘܐ ܠܘܟܘܢ ܢܝܫܐ ܩܕ ܓܡܥܝܬܘܢ ܩܐ ܥܡܐ ܐܫܘܪܝܐ ܥܒܕܝܬܘܢ ܠܗ ܚܕ ܐܩܠܝܡܐ، ܝܐ ܗܝܪܝܬܘܢ ܠܢ ܗܘܝ ܠܢ ܐܩܠܝܡܐ ܕܗܘܚ ܫܒܒ̈ܐ. ܐܚܬܘܟܘܢ ܩܘܪܕܝܐ ܐܚܟܝ ܒܥܝܬܘܢ ܩܐ ܓܢܘܟܘܢ. ܘܒܪܫ ܝܬܘܢ ܡܫܚܘܕܐ ܓܘ ܕܘܢܝܐ ܩܕ ܐܚܬܘܟܘܢ ܝܬܘܢ ܢܛܘܪܐ ܕܝܢ. ܐܚܬܘܟܘܢ ܠܐ ܝܬܘܢ ܗܘܝܐ ܢܛܘܪ̈ܐ. ܐܚܬܘܟܘܢ ܒܕܗܝ شرط ܩܕ ܐܚܢܢ ܗܘܚ ܩܘܪ̈ܕܝܐ citizen ܕܝܘܟܘܢ ܓܘ ܐܪܥܐ ܕܙܒܛܢܬܐ ܕܐܫܘܪ، ܐܝܢܐ ܕܒܩ ܩܒܠܝܬܘܢ ܠܗ ܡܓܚܟܝܬܘܢ ܓܘ ܦܬܢ، ܠܫܢܢ ܙܐ ܦܪܡܝܬܘܢ ܠܗ، ܡܟܠܝܬܘܢ ܠܗ، ܘܠܫܢܐ ܝܠܗ ܐܫܘܪܝܐ، Assyrian language ܝܠܗ. ܒܝܕܥܝܐ ܝܠܗ، ܕܘܢܝܐ ܫܚܠܘܦܐ ܝܠܗ، ܐܬܪ̈ܘܬܐ ܐܝܬ ܗܘܐ ܫܡܥܝܢ ܗܘܐ ܩܠܐ ܕܥܡܐ، ܥܡܐ ܕܝܠܗ ܢܦܝܠܐ، ܥܡܐ ܐܫܘܪܝܐ ܢܦܝܠܐ ܝܠܗ ܐܕܝܘܡ، ܐܝܢܐ ܚܕ ܥܡܐ ܝܠܗ ܕܝܗܒܐ ܠܗ ܡܪܕܘܬܐ ܩܐ ܕܘܢܝܐ، ܩܘܪ̈ܕܝܐ ܡܚܙܐ ܠܗ ܡܘܕܝ ܡܪܕܘܬܐ ܝܗܒܐ ܝܢܐ ܩܐ ܕܘܢܝܐ. ܡܚܙܝ ܩܐ ܝܦܢ، ܩܐ ܛܘܟܝܘ، ܩܕ ܩܘܪ̈ܕܝܐ ܐܢܬ ܡܘܕܝ ܡܪܕܘܬܐ ܝܗܒܐ ܩܐ civilization، ܩܐ ܡܕܝܢܝܘܬܐ. ܡܘ ܝܗܒܬ؟ ܫܒܘܩ ܡܢ ܩܛܠܐ ܘܦܪܡܢܐ ܘܡܪܬ ܗܘܐ ܒܩܛܠܐ ܝܘܚ ܐܢܐ ܡܪܬܘܢ، ܐܓܐ ܐܢ ܐܢܐ ܨܦܝܝ ܝܢܐ ܒܬ ܐܙܠܝ ܠܦܪܕܝܣܐ، ܐܢ ܠܐ ܓܐ ܡܘ ܥܒܕܚ؟ ܩܘܪ̈ܕܝܐ ܗܕܟܐ ܐܡܪܝ ܗܘܐ. ܐܡܪܝ ܩܡܘ ܒܩܛܠܐ ܝܬܘܢ ܐܢܫ̈ܐ، ܡܫܚܝܢ ܓܘ ܡܬܘ̈ܬܐ ܒܩܛܠܐ ܦܪ̈ܣܝܐ، ܒܩܛܠܐ ܐܬܘܪ̈ܝܐ، ܒܩܛܠܐ ܡܫܝܚܝ̈ܐ. ܡܪܐ ܐܚܪܢܐ ܐܢ ܨܦܝܝ ܝܢܐ ܒܬ ܐܙܠܝ ܠܦܪܕܝܣܐ، ܐܢ ܠܐ ܠܐ. ܝܥܢܝ ܩܘܪܕܝܐ ܠܝܬ ܠܗ ܦܪܡܝܬܐ. ܡܘ ܝܗܒܐ ܝܢܐ ܩܐ ܡܕܝܢܝܘܬܐ ܫܒܘܩ ܡܢ ܓܢܝܬܐ. ܒܢܝ̈ ܐܘܡܬܝ، ܐܗܐ ܡܘܬܒܐ ܐܫܘܪܝܐ ܒܓܠܘܬܐ، ܐܬܘܪ̈ܝܐ ܕܝܢܐ ܡܨܝܢ̈ܐ، ܦܝܫܐ ܝܢܐ ܩܪܝܐ. ܐܝܬ ܡܢ New Zealand ܬܪܝ ܦܪ̈ܨܘܦܐ، ܐܢܝ ܦܝܫܝ ܡܘܚܫܚܐ ܩܕ ܓܪܓ ܥܒܪܝ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܐܝܬ ܡܢ Europe، ܐܝܬ ܡܢ Russia، ܐܝܬ ܡܢ ܐܪܡܝܢܝܐ، ܐܝܬ ܡܢ Georgia، ܐܝܬ ܡܢ ܐܡܪܝܟܐ، ܡܢ ܟܢܕܐ، ܡܢ ܐܘܣܬܪܠܝܐ، New Zealand ܘܐܬܪ̈ܘܬܐ ܐܚܪ̈ܢܐ. ܝܘܢܢ، ܐܝܬ ܡܢ ܡܕܢܚܐ، ܡܢ ܚܕ ܬܪܝ ܕܘܟܢ̈ܐ ܒܬ ܥܒܪܝ ܚܕܟܡܐ ܦܪ̈ܨܘܦܐ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܘܐܝ open ܝܠܗ ܩܐ ܟܠܗ. ܐܢܝ ܕܣܢܝ ܩܐ ܐܬܘܪ، ܘܐܢܝ ܕܒܥܝ ܠܗ ܐܬܘܪ، ܘܐܢܝ ܕܣܢܝ ܩܐ ܐܠܝܣ ܝܠܕܐ ܪܝܓܐ، ܘܐܢܝ ܕܡܚܒܝ ܠܗ، ܩܐ ܟܠܗ ܦܬܝܚܬܐ ܝܠܗ. ܘܒܢܝ̈ ܐܘܡܬܝ، ܠܐ ܙܕܥܝܬܘܢ. ܐܗܐ ܫܘܠܛܢܐ ܠܐ ܗܘܐ ܩܕ ܩܘܪܕܝܐ ܙܒܢܝ ܠܗ، ܝܐ ܥܪܒܝܐ ܙܒܢܝ ܠܗ، ܝܐ ܬܚܡܢܝ ܠܗ، ܝܐ ܥܓܙܝ ܠܗ. ܠܐ ܡܨܝ. ܐܢܝ ܕܥܒܪܝ ܐܝܬܢ ܚܕ red line. ܓܪܓ ܦܠܚܝ ܓܘ ܕܗܘ چارچوب، ܓܘ ܕܗܘ قالب ܕܦܐܫ ܡܘܬܒܐ ܩܬܗ. ܐܢ ܠܐ، ܠܐ ܡܨܝ ܥܒܪܝ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ، ܠܐ ܡܨܝ ܗܘܝ ܗܕܡ̈ܐ. ܒܛܠܒܐ ܝܘܚ ܡܢ ܐܕܝܐ ܐܝܬܢ ܟܡܐ lawyers، ܐܝܬܢ ܓܘ ܟܢܕܐ، ܚܕ ܡܝܩܪܬܐ ܝܠܗ، ܦܐܝܢ ܝܕܥܝܬܘܢ ܠܗ، ܝܗܒܐ ܫܩܠܐ، ܦܐܝܢ ܡܢܢ ܩܕ ܗܘܝܐ ܐܢܝ ܬܡܐ ܘܦܪܝܬܐ، lawyers ܐܚܪ̈ܢܐ، ܬܠܬܐ ܐܪܒܥܐ ܐܚܪ̈ܢܐ ܠܙܡ ܝܢܐ. ܘܥܠܝܡ̈ܐ ܥܠܝܡܬ̈ܐ، ܒܬ ܗܘܝ ܠܢ ܐܡܢ̈ܐ ܙܡܪ̈ܐ، ܩܕ ܬܡܐ ܚܕ ܬܪܝ ܬܠܬܐ ܙܡܪ̈ܝܬܐ ܐܘܡܬܢܝ̈ܐ ܒܠܫܢܐ ܐܬܘܪܝܐ ܦܝܫܝ ܡܚܝܐ ܠܐܘܪܟܣܬܪܐ. ܩܕ ܟܠܗ ܐܢܝ ܩܝܘܡ̈ܐ ܕܢܘܟܪ̈ܝܐ ܫܡܥܝ ܠܫܢܐ ܐܫܘܪܝܐ ܬܡܐ. ܘܕܗܘܝܐ ܡܘܡܝܬܐ ܠܚܕܬܐ، ܘܐܢܝ ܚܕ ܟܗܢܐ ܐܫܘܪܝܐ ܕܐܝܬ ܡܕܢܚܐ ܓܪܓ ܚܕܬܐ ܡܬܝ ܠܗ ܩܡ ܐܝܕܗ. ܒܬ ܗܘܐ ܥܠܢܐ ܓܘܪܐ، ܦܛܪܝܪܟܐ ܟܐ ܒܘܫ ܨܦܝܝ، ܘܬܦܩܬܐ ܒܐܡܦܪܐ ܕܝܦܢ ܝܠܗ 100 ܓܘ 100. ܘܐܗܐ ܝܥܢܝ ܡܥܢܝܐ ܓܘ ܕܘܢܝܐ ܝܥܢܝ ܩܝܡܬܐ ܕܐܬܘܪ. ܒܢܝ̈ ܐܘܡܬܝ، ܐܚܢܢ ܡܢ ܐܡܪܝܟܐ ܠܐ ܬܚܡܢܘܢ، ܐܡܪܝܟܐ ܝܦܢ ܒܬ ܡܝܬܝܐ ܠܗ. ܣܒܒ ܐܡܪܝܟܝ̈ܐ ܝܕܥܝ ܐܬܘܪ ܡܢܝ ܝܠܗ، ܐܬܘܪ̈ܝܐ ܡܢܝ ܝܢܐ، ܡܘ ܥܒܝܕܐ ܝܢܐ ܩܐ ܕܘܢܝܐ. ܦܐܢܝ ܚܪܬܐ ܒܬ ܨܠܝ ܡܢ ܕܐܗܐ ܣܘܣܐ ܣܛܢܐ ܕܝܬܝܒܐ ܝܢܐ ܐܡܪܝܟܝ̈ܐ ܥܠܘܗ، ܠܐ ܝܢܐ ܦܠܚܐ ܩܐ ܗܝܪܬܐ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ، ܐܝܢܐ ܒܬ ܗܝܪܝ ܢܝ. ܚܪܬܐ ܒܬ ܟܠܝ ܐܘܦ ܐܢܝ ܥܡ ܕܪܘܣܝܐ ܘܐܚܪ̈ܢܐ ܒܬ ܣܙܓܪܝ ܢܝ. ܝܘܪܘܦܢܝ̈ܐ already ܐܢܝ ܚܡܫܐ ܐܫܬܐ ܐܬܪ̈ܘܬܐ ܫܪܝܟܐ ܝܢܐ، ܪܒܐ ܝܢܐ. ܘܟܠܗ ܚܝܠܢܐ ܝܢܐ. ܒܢܝ̈ ܐܘܡܬܝ، ܐܢܐ ܒܚܕܝܐ ܝܘܢ ܐܘܦ ܙܐ ܚܕ ܒܘܝܢܐ، ܝܢ ܐܡܪܚ ܠܗ ܒܘܕܩܐ، ܦܠܝܛ ܠܗ ܡܢ ܡܘܬܒܐ ܣܘܢܗܕܝܩܝܐ ܕܐܝܬ ܡܕܢܚܐ ܕܐܬܘܪ̈ܝܐ ܡܢ ܐܡܪܝܟܐ، ܪܡܝܕܐ ܓܪܝܫܘ، ܡܪܝ ܐܒܐ، ܥܠ ܕܐܗܐ ܩܨܬ ܕܩܒܠܬܐ ܕܐܡܪ ܐܢܐ ܗܡܙܡܢ ܒܘܬ ܐܝ ܩܨܬ ܕܩܒܠܬܐ ܡܪܝ ܒܒܝ ܠܥܕܬܐ ܟܠܕܝܬܐ ܕܪܘܡܝܬܐ، ܩܕ ܝܗܘܐ ܡܘܟܠܝܐ ܡܝܬ ܡܕܢܚܐ ܕܐܬܘܪ̈ܝܐ، ܘܐܗܐ ܕܐܟܝ ܒܬ ܗܘܝܐ ܝܣܘܪܐ ܘܥܡ ܥܒܝܕܐ ܠܢ ܬܪܝܬܬܐ، ܐܢ ܠܐ ܡܝܩܪܝ ܥܒܝܕܐ ܠܗ، ܗܘܐ ܠܗܘܢ mutual respect ܩܐ ܥܒܝܕܐ ܠܗ. ܗܠܒܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܗܐ ܠܒܘܕܩܐ ܦܠܘܛܐ ܝܠܗ ܪܒܐ ܚܒܪ̈ܢܐ ܡܪܝܙܐ ܝܢܐ، ܠܐ ܝܠܗ ܥܒܕܐ ܕܫܡܢܝܘܬܐ، ܗܠ ܒܥܝܐ continue ܥܒܕ ܐܚܢ ܡܢ ܥܕܬܐ ܟܠܕܝܬܐ ܕܪܘܡܝܬܐ ܗܠ ܕܥܪܝ ܠܒܝܬܐ ܟܠܗ ܚܕ ܥܡܐ ܦܠܚܚ ܥܡ ܥܒܝܕܐ ܠܗ، ܓܘ ܕܐܗܐ Tokyo conference ܒܚܝܠܐ ܕܐܠܗܐ، ܐܘܦ ܐܗܐ ܚܘܝܕܐ ܕܥܕܬܐ ܐܬܐ، ܚܝܕܝܢܝ ܦܛܪܝܪܟܐ ܬܡܐ، ܘܟܠ ܡܢܕܝ ܦܐܫ ܡܪܝܙܐ. ܒܢܘܡܬܝ ܒܩܘܪܬܐ ܗܘܐ ܐܡܪܬ ܗܘܐ ܩܡܘ ܚܕܟܡܐ ܫܟܠ̈ܐ ܦܝܫܐ ܓܪܝܫܐ ܓܘ ܬܦܩܝܬ̈ܐ ܕܐܝܬ ܗܘܐ ܠܢ ܡܢ ܚܣܝܘܬܐ ܕܡܪܝ ܥܒܕܝܫܘܥ ܓܘ Sweden، ܠܝܬ ܗܘܐ ܡܘܬܒܐ ܗܘܐ ܚܕܟܡܐ ܡܒܘܥܐ ܚܕ ܦܘܪܩܢܐ ܥܠ Facebook ܠܐ ܗܘܐ ܡܘܬܒܐ. ܐܢܝ ܒܛܠܒܚ ܡܢܗ ܡܬܝ ܠܗܘܢ ܣܒܒ ܐܢܝ ܒܘܫ ܙܘܕܐ ܗܘܐ ܕܗܘ ܫܟܠܐ ܬܡܐ ܒܘܫ ܙܘܕܐ ܡܢ ܡܪܝ ܥܒܕܝܫܘܥ ܒܘܫ ܙܘܕܐ ܗܘܐ، ܝܥܢܝ، ܚܕ ܐܦܣܩܘܦܐ ܓܝܠ، ܐܝܢܐ ܚܕ ܐܦܣܩܘܦܐ ܒܩܠܐ ܪܒܐ ܫܦܝܪܐ ܐܝܬ ܠܗ، ܝܕܥܝܬܘܢ ܡܪܝ ܥܒܕܝܫܘܥ ܡܘܕܝ ܩܠܐ ܐܝܬ ܠܗ ܘܝܗܘܐ ܕܣܝܕܢܝ. ܗܠܒܬ ܐܕܝܐ ܝܠܗ ܩܐ ܟܠܗ Europe. ܒܚܝܠܐ ܕܐܠܗܐ ܗܘܐ ܗܡܫܐ ܣܠܡܬ ܘܬܡܐ ܪܒܐ ܫܡܫܐ ܠܝܬܢ ܓܘ Europe، ܐܢܐ ܒܚܫܒܐ ܡܘܚܢܝܐ ܝܠܗ ܡܢ ܫܡܫܐ ܕܐܘܣܬܪܠܝܐ، ܐܝܢܐ ܐܚܪܢܐ ܘܒܝܬܘܬܗ ܗܡܫܐ ܗܘܝ ܚܕܝܐ ܬܡܐ ܓܘ Sweden ܘEurope. ܦܐ ܒܢܘܡܬܝ ܚܙܝܡܘܢ، ܐܢܬ ܒܩܘܪܐ ܝܬܘܢ ܡܘܕܝ ܫܘܬܐܣ̈ܐ ܦܝܫܝ ܩܪܝܐ، ܐܢܐ ܠܐ ܡܕܥ ܡܘܕܝ ܠܫܢܐ ܬܢܐ. ܕܗܘܝܐ open invitation ܩܐ ܕܐܢܝ ܫܘܬܐܣ̈ܐ ܕܦܝܫܝ ܡܘܢܫܝܐ، ܕܠܐ ܝܕܥܚ ܠܗܘܢ ܫܡܢ̈ܐ ܡܐ ܝܢܐ. ܒܓܕ ܐܝܬܢ ܫܘܬܐܣ̈ܐ ܩܐ ܛܘܦܣܐ ܓܘ Denmark، ܐܚܢܢ ܒܓܕ ܚܕ ܬܪܝ ܡܢܝܗܝ ܝܕܥܚ ܠܗܘܢ، ܟܠܗ ܠܐ ܝܕܥܚ ܠܗܘܢ. ܒܓܕ ܐܝܬܢ ܐܚܪ̈ܢܐ. ܒܥܝ ܫܪܟܝ ܝܢܐ، open invitation ܝܠܗ ܟܝܬܐ ܝܠܗ ܡܨܝ ܐܬܝ ܠܛܘܟܝܘ. ܦܐ ܬܡܐ ܝܠܗ ܕܢܝܚܐ ܢܝܚܐ ܦܝܫܐ condense ܒܬ ܣܘܪܬܢܬܐ، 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 ܗܠ ܕܦܠܛܝ ܢܝ ܒ51 ܐܢܫ̈ܐ candidate ܦܝܫܝ ܡܘܬܒܐ، ܐܝ ܝܠܗ temporarily، ܝܠܗ interim government. ܫܘܠܛܢܐ ܝܠܗ. ܚܕ ܡܘܬܒܐ ܢܡܘܣܝܐ ܕܐܬܘܪ. ܐܪܥܐ ܠܐ ܫܩܝܠܗ ܗܠܐ، ܐܝܢܐ ܒܫܩܠܚ ܠܗ. Already ܡܝܬܝܐ ܝܠܗ pressure ܠܒܓܕܕ. ܘܐܝܕܐ ܕܡܠܟܝ ܦܬܚܐ ܝܠܗ، ܗܝܘܪܐ ܝܠܗ ܓܕܗ. ܩܕ ܬܢܝ ܩܐ ܩܘܪܕܝܐ، ܐܢ ܠܐ ܐܢܐ ܗܝܪܢ ܩܐ ܐܬܘܪ̈ܝܐ، ܕܐܬܐ ܐܟܐ ܡܘܫܬܐ ܒܘܫ ܓܘܪܐ ܠܥܝܪܩ ܡܢ ܐܬܪ̈ܘܬܐ ܕܬܒܝܠ. ܐܬܘܪ̈ܝܐ ܙܐ ܓܢܝܗܝ ܡܪܝܘܙܐ ܝܢܐ. ܐܝܬ ܠܐ ܝܠܗ ܩܘܪܕܝܐ ܟܡܐ ܒܥܐ ܩܐ ܓܢܗ ܒܥܐ، ܐܟܠܬܐ ܒܣܝܡܬܐ، ܙܘܙ̈ܐ ܓܘ ܓܝܒܗ، ܙܘܙ̈ܐ ܓܢܝܒܐ ܕܝܢ، ܗܠܒܬ ܓܢܒܐ ܝܠܗ ܡܢܢ، ܡܢ ܐܪܥܬܢ، ܡܢ ܥܘܬܪܐ، ܡܢ ܢܦܛܐ ܕܥܝܪܩ. ܘܗܘ ܡܒܣܡ ܐܚܢܢ ܗܘܚ ܠܓܠܘܬܐ، ܩܪܨܝ̈ܐ، ܝܠܢ ܡܝܬܐ ܓܘ ܥܠܘܠܢ̈ܐ ܕܓܠܘܬܐ، ܐܝܟ ܥܪܘܩܐ، ܐܝܟ ܬܘܬܒ̈ܐ، 1 ܡܠܝܘܢ ܐܫܘܪܝܐ، ܣܬܘܐ ܩܝܛܐ، ܠܐ ܝܢܐ ܝܕܝܥܐ ܕܐܟܝ ܝܢܐ ܡܘܪܐ. ܒܝܕܥܝܐ ܝܠܗ ܒܢܘܡܬܝ، ܐܢܐ ܐܘܦ ܙܐ ܓܘ ܣܝܕܢܝ ܒܠܟܐ ܕܩܡ ܐܙܠܢ ܠܐܡܪܝܟܐ ܛܠܒܢ ܡܢ ܕܐܢܐ ܫܘܬܐܣ̈ܐ ܕܝܢܐ ܠܐܟܐ، ܗܠܒܬ ܐܢܐ ܒܝܕܥܝܐ ܝܢܐ ܠܐ ܝܘܢ ܗܡܙܘܡܐ ܡܢܗ، ܠܐ ܝܘܚ ܡܘܣܩܕܐ، ܠܐ ܝܘܚ ܓܡܝܥܐ ܡܢܗ. ܐܝܢܐ ܐܦܢ ܕܠܐ ܣܙܓܪܚ ܠܪܒܐ ܐܘܪ̈ܚܬܐ، ܐܝܢܐ ܒܛܠܒܢ ܡܢܗ ܩܕ ܐܬܝ، ܦܪܨܘܦܐ ܓܡܥܝ، ܗܡܙܡܚ ܚܕ ܦܠܓܐ ܣܥܬ ܡܘܝܕܠܐ، ܩܕ ܐܢܝ ܙܐ ܐܝܬ ܠܗܘܢ headquarters ܝܠܗ ܓܘ ܐܡܪܝܟܐ، ܚܕܟܡܐ ܡܢܗ headquarters ܝܠܗ ܓܘ ܥܝܪܩ. ܩܕ ܝܕܥܝ، ܗܠܒܬ ܓܘ ܥܝܪܩ ܐܕܝܐ ܒܢܝ̈ ܐܘܡܬܝ ܪܒܐ ܒܚܙܝܐ ܝܢܐ ܠinternet، ܓܘ ܡܕܢܚܐ ܒܘܫ ܒܚܙܝܐ ܝܢܐ ܡܢ ܡܥܪܒܐ. ܓܘ ܥܝܪܩ ܐܢܝ ܟܠ ܚܘܪܙܢܝ ܚܙܐ ܠܗ. ܘܐܢܝ ܠܐ ܚܫܒܝ ܐܗܐ ܓܘܫܬܐ ܝܠܗ ܕܪܩܘܒܠ ܫܘܠܛܢܐ ܕܥܝܪܩ. ܡܝܩܪܐ ܝܘܢܕܡ ܟܢܐ ܓܪܘܒܐ ܩܐ ܛܘܦܣܐ ܚܕ محافظة ܩܐ ܐܬܘܪ̈ܝܐ، ܝܐ ܓܪܘܒܐ ܚܕ مناطق إدارية ܩܐ ܐܬܘܪ̈ܝܐ، ܝܐ ܓܡܥܝ ܠܗ ܐܢܐ مناطق إدارية ܕܫܬܐ ܕܢܝܢܘܐ ܥܒܕ ܠܗ ܚܕ محافظة. ܡܝܩܪܐ ܝܘܢܕܡ، ܐܚܪܢܐ ܠܐ ܗܡܙܡܬ ܒܘܬ محافظة، ܐܢ ܒܣܡܐ ܠܘܟ، ܓܘܓ ܒܘܫ ܥܠܘܠ، إقليم. ܦܪܩܬܐ ܝܠܗ محافظة، ܡܝܬܐ ܝܠܗ. عراق ܝܠܗ فدرالية. ܘمالكي ܒܬ ܝܗܒܠ إقليم. برلمان ܕعراق، مجلس ܕعراق ܒܝܗܒܠ إقليم. ومجلس الوزراء ܩܕ ܝܠܗ ܡܢ وزير̈ܐ ܦܪ̈ܝܫܐ ܦܪ̈ܝܫܐ، ܓܪܓ ܫܪܪ إقليم. ܓܪܓ ܗܘܝܐ ܫܘܝܘܬܐ. ܘܚܕܟܡܐ ܡܢ بند ܕܝܢܐ ܘܡܢ ܐܢܝ articles ܕܝܢܐ ܓܘ constitution ܕعراق، ܕܝܢܐ ܘܕܘ ܪܒܐ constitution ܕܥܝܪܩ ܘܫܘܠܛܢܐ ܕܥܝܪܩ ܐܣܠܡܝܐ، ܐܢܐ ܓܪܓ ܦܝܫܝ ܓܪܝܕܐ ܫܩܝܠܐ. ܓܪܓ ܗܘܝܐ ܟܐܢܘܬܐ ܬܡܐ. ܝܥܢܝ، ܠܐ ܝܠܗ ܐܗܐ ܓܘܫܬܐ ܕܝܠܗ ܛܘܟܝܘ ܗܝܘܪܢ ܩܐ ܛܘܦܣܐ ܚܘܙܕܓܐ ܩܐ ܥܝܪܩ، ܕܪܩܘܒܠ ܕܥܝܪܩ، ܝܐ ܚܕ عنصرية، ܝܐ ܚܕ ܡܢܕܝ، ܠܐ ܝܠܗ ܗܕܟܐ. ܝܠܗ ܨܦܝܝ ܩܐ ܥܝܪܩ. ܝܦܢ ܡܪܐ ܠܗ ܐܗܐ ܨܦܝܝ ܝܠܗ ܩܐ ܥܝܪܩ ܓܢܗ ܙܐ. ܩܕ ܥܝܪܩ ܠܐ ܩܕ ܩܛܥܐ. ܐܩܠܝܡܐ ܫܪܚ ܠܗ ܨܦܝܝ ܝܠܗ. ܝܬܒܚ ܡܘܝܕܠܐ ܓܘ ܚܕ ܐܪܥܐ ܡܚܘܝܕܬܐ. Sovereignty ܕܥܝܪܩ ܠܐ ܚܙܕܓܐ. ܐܚܢܢ ܠܐ ܝܘܚ ܩܘܪܕܝܐ، ܠܐ ܒܥܝܚ ܨܠܦܚ ܠܗ ܥܝܪܩ. ܐܝܢܐ ܒܥܝܚ ܐܩܠܝܡܐ ܕܓܢܢ ܓܘ ܕܐܗܐ ܦܠܘ ܕܗܘܝܠܗ ܓܘ ܥܝܪܩ الفدرالية. ܘܐܚܢܢ ܝܘܚ 3، 4 ܡܠܝܘܢ̈ܐ. ܐܘܦ ܐܢܐ ܡܪ̈ܘܢܝܐ ܣܡܐ ܙܘܕܐ ܟܐ ܡܘܕܝ ܒܐܫܘܪܝܘܬܐ. ܚܕ ܝܘܡܐ ܒܕ ܕܥܪܝ. ܐܫܘܪ̈ܝܐ ܕܠܐ ܝܕܥܝܬܘܢ ܠܗܘܢ ܘܠܐ ܗܡܢܝܬܘܢ ܝܢܐ ܐܫܘܪ̈ܝܐ ܒܕ ܕܥܪܝ ܠܒܝܬܐ، ܓܗ ܕܫܡܥܝ ܩܠܐ ܕܩܪܢܐ. ܩܠܐ ܕܩܪܢܐ ܠܐ ܐܬܝ ܗܘܐ ܒܢܝ̈ ܐܘܡܬܝ، ܐܢ ܠܐܟܐ ܐܬܪܐ ܟܠܐ ܩܡ ܗܝܪܐ ܨܒܘܬܢ. ܠܐ ܝܠܗ ܩܕ ܗܝܪܐ، ܘܓܒܘܬܗ ܡܟܡܠܐ. ܐܬܪ̈ܘܬܐ ܘܓܒܘܬܐ ܠܐ ܝܗܘܐ ܡܟܡܘܠܐ. ܩܡ ܐܡܪܢ ܩܐ ܝܦܢ، ܡܘ ܝܠܗ ܘܠܝܬܐ ܕܝܦܢ؟ ܩܕ ܒܢܛܪܐ ܝܠܗ ܛܝܪܐ، ܒܢܛܪܐ ܝܠܗ environment. ܐܝܢܐ ܩܐ ܥܡܐ ܐܫܘܪܝܐ ܩܕ ܝܠܗ ܐܕܝܐ، ܡܘ ܝܠܗ ܬܚܡܢܬܐ ܕܝܠܗ ܕܐܟܝ ܕܝܢ ܗܘܐ ܟܬܝܒܐ ܩܐ ܡܠܟܐ ܕܣܘܝܕܢ؟ ܐܗܐ ܝܠܗ ܕܡܘܠܦܚ ܠܗ ܠܝܦܢܝ̈ܐ. ܐܡܪܐ ܕܐܟܝ ܐܚܢܢ ܫܒܩܚ ܥܡܐ ܡܐܬ ܠܐ ܗܘܝܐ. ܩܡܘ ܡܐܬ؟ ܥܝܪܩ ܠܐ ܓܪܫ ܗܘܝܐ ܥܡܐ ܐܫܘܪܝܐ ܦܪܩ. ܝܥܢܝ ܢܛܪܐ ܠܗ. ܡܫܬܐܠܢܘܬܐ ܕܥܝܪܩ ܩܕܡܝܬܐ ܝܠܗ ܘܡܫܬܐܠܢܘܬܐ ܕܐܣܠܡ ܬܪܝܢܝܬܐ ܝܠܗ. ܡܫܬܐܠܢܘܬܐ ܕܝܦܢ ܬܠܝܬܝܬܐ ܓܪܓ ܐܬܝܐ ܝܥܢܝ. ܐܝܢܐ ܝܦܢ ܒܐܬܝܐ ܝܠܗ ܩܕܡܝܬܐ ܡܢ ܟܠܗ. ܐܡܪܐ ܩܬܝ ܐܗܐ ܡܘ ܝܠܗ، ܡܘܕܝ ܩܨܬ ܝܠܗ، ܐܢܐ ܐܢܫ̈ܐ ܡܘ ܡܪܢܐ؟ ܩܡܘ ܒܥܪܩܐ ܝܢܐ؟ ܠܐ ܗܘܝܐ ܐܚܟܝ ܒܗܡܙܡܬܐ ܡܢ ܕܗܝ ܦܬܐ ܐܚܪܬܐ ܠܡܩܛܘܠܢ ܘܦܪܡܢ. ܘܓܘ ܓܠܘܬܐ ܒܚܙܝܬܘܢ ܒܫܪܚ ܒܓܒܪ̈ܐ ܡܓܒܪ̈ܐ. ܐܝܬ ܒܝܕܥܝܐ ܝܠܗ ܐܬܘܪ̈ܝܐ ܓܪܓ ܐܗܐ ghetto، ܐܗܐ ܩܠܥܐ ܠܓܢܗ ܒܢܝ ܠܗ، ܩܕ ܢܛܪܚ ܐܝܬܘܬܢ. ܡܢܝܢܢ ܒܨܘܪܐ ܝܠܗ، ܟܠ ܚܕ ܐܫܘܪܝܐ ܝܠܗ ܐܢܢܩܝܐ ܩܬܢ. ܐܬܘܪ̈ܝܐ ܡܢ ܚܪܒܢܐ ܝܢܐ ܡܚܝ ܓܘ ܦܘܡܗ. ܐܬܘܪ̈ܝܐ ܡܢ ܪܘܣܝܐ ܝܢܐ، ܠܐ ܦܝܫܝ ܡܘܚܠܛܐ، ܐܝܬܢ ܦܪܨܘܦܐ ܝܢܐ، ܡܣܟܢܐ ܝܢܐ ܒܬܚܡܢܬܐ، ܒܪܥܝܢܐ ܐܘܡܬܢܝܐ، ܝܐ ܓܘ ܕܘܟܢ̈ܐ ܐܚܪ̈ܢܐ ܝܢܐ. ܐܗܐ open invitation ܝܠܗ ܩܐ ܟܠܗ، ܝܥܢܝ ܚܕܟܝܬܐ ܦܬܝܚܬܐ ܝܠܗ ܩܐ ܟܠܗ ܡܨܝ ܐܬܝ ܫܪܟܝ ܓܘ ܛܘܟܝܘ. ܓܝܠܐ ܡܨܝ ܐܬܝ. ܦܐ ܒܢܝ̈ ܐܘܡܬܝ، ܐܚܪܢܐ ܒܬܪ ܪܘܣܝܐ ܐܬܐ ܠܗ، ܐܬܪ̈ܘܬܐ ܒܙܝܕܐ ܝܢܐ ܐܕܝܐ ܩܐ ܝܦܢ ܡܕܘܥܝܢܐ ܒܬ ܫܪܟܝ، ܐܘܦ ܐܢܝ ܠܕܪܓܐ ܕambassadors، ܬܠܬܐ ܐܬܪ̈ܘܬܐ ܠܕܪܓܐ ܕforeign ministers، ܩܕ ܐܢܝ ܝܠܗ ܗܡܘܢܐ ܝܢܐ ܗܕܟܐ ܒܬ ܗܘܝܐ ܗܘܐ. ܐܝܢܐ ܡܢܕܪܫ ܡܢܕܪܫ ܝܡܐ ܕܐܗܐ ܟܠܗ ܓܘܫܬܐ ܝܠܗ ܝܦܢ. ܚܕ ܐܬܪܐ ܪܒܐ ܥܬܝܪܐ، ܘܪܒܐ ܟܐ ܦܠܫ ܩܐ ܚܩܘܝܬ̈ܐ ܐܢܫܝ̈ܐ ܘܦܘܠܝܛܝܩܝ̈ܐ ܕܡܠܬ̈ܐ ܙܒܘܢ. ܒܢܝ̈ ܐܘܡܬܝ، ܒܣ ܗܘܝܡܘܢ ܚܕܝܐ، 20 ܒܕܐܗܐ ܝܪܚܐ ܗܘܝ ܒܣܝܡܐ ܘܪܘܣܢܝܐ ܓܘܘܒܐ ܝܢܐ ܩܐ ܝܦܢ ܘܓܘܘܒܐ ܝܢܐ ܩܬܢ ܡܛܝ ܠܗ copy. ܝܗܘܐ ܡܝܩܪܐ ܢܝܟܘܠܐܝ ܪܙܢܘܦ، ܩܘܒܠܐ ܗܘܐ، ܝܗܘܐ ܩܐ ܝܦܢܝܐ، ܝܗܘܐ سفير ܕܪܘܣܝܐ ܓܘ ܛܘܟܝܘ، ܝܗܒܐ ܠܗ ܩܐ ܫܘܠܛܢܐ ܕܛܘܟܝܘ ܘܐܢܝ ܩܐ ܕܝܢ ܡܘܕܝ ܗܘܐ، ܡܛܝܐ ܗܘܐ ܩܐ IUIF، ܩܕ ܐܠܝܣ ܝܠܕܐ، ܪܘܣܝܐ ܒܐܬܝܐ ܝܠܗ ܠܕܪܓܐ ܕسفير ܘܐܗܐ ܪܒܐ ܡܚܕܝܢܬܐ ܝܠܗ. ܝܥܢܝ ܚܘܟܡܐ ܝܠܗ. ܠܐ ܝܢܐ NGOs، non-governmental organization ܠܐ ܝܢܐ. ܝܠܗ ܫܘܠܛܢܐ ܓܢܗ. ܣܒܒ سفير ܕܐܢܝ ܝܠܗ ܚܘܬ ܕܒܪܢܘܬܐ، ܝܠܗ part of ܫܘܠܛܢܐ، ܝܠܗ ܚܘܬ ܕܒܪܢܘܬܐ ܕforeign minister، ܘܝܠܗ part of government of Russia, Russian Federation. ܒܢܝ̈ ܐܘܡܬܝ، ܐܘܦ ܙܐ ܒܚܝܠܐ ܕܐܠܗܐ ܒܕܥܬܝܕ ܒܬ ܗܘܝ ܓܡܥܝܬ̈ܐ ܒܓܕ ܥܕܬܢܝ̈ܐ، ܣܒܒ ܪܘܣܝܐ ܐܝܬ ܗܘܐ ܠܗ ܓܘ ܝܦܢ history ܕܒܢܝܬܐ ܝܠܗ ܕܝܪ̈ܐ ܬܡܐ، ܒܢܝܬܐ ܝܠܗ hospital ܓܘ ܝܦܢ ܡܢ ܫܢܬܐ 1861. ܐܝܬ ܡܢ ܝܦܢܝ̈ܐ ܐܝܬ ܠܗܘܢ ܝܗܒܠ ܫܩܠܬܐ ܥܬܝܩܬܐ. ܐܝܬ ܒܠܟܐ ܗܠ ܒܠܥܕܬܐ ܕܝܢ ܙܐ، ܘܒܚܝܠܐ ܕܐܠܗܐ ܘܚܕܟܡܐ ܥܠܢ ܕܪܘܣܝܐ ܙܐ ܒܫܩܠܝ ܓܡܥܝܬ̈ܐ ܓܘܪ̈ܐ. ܘܒܠܟܐ ܒܘܫ ܥܠܘ ܡܢ ܬܡܐ. ܐܝܢܐ ܓܘ ܛܘܟܝܘ 100 ܓܘ 100 ܝܠܗ ܬܦܩܝܬ̈ܐ ܕܚܕ ܬܪܝ ܥܠܢ̈ܐ ܓܘܪ̈ܐ ܥܡ Emperor Japan، ܐܟܝܗܝܬܘ، 80 ܫܢ̈ܐ ܝܢܐ ܐܕܝܐ. ܘܐܗܐ ܝܠܗ ܚܕ ܡܢܕܝ، ܝܥܢܝ، ܪܒܐ shocking ܩܐ ܟܠܗ ܕܫܡܢ̈ܐ ܕܥܡܐ ܐܫܘܪܝܐ ܓܘ ܬܒܝܠ. ܒܢܝ̈ ܐܘܡܬܝ، ܪܝܓܘܟܘܢ ܐܠܝܣ ܝܠܕܐ، ܡܢܕܪܫ ܩܐ ܚܘܪܙܐ ܕܒܐܬܝܐ ܝܠܗ ܒܠܟܐ ܕܗܘܢ ܥܡܘܟܘܢ. ܚܕ ܓܗܐ ܚܘܪܙܢ ܠܐ ܝܘܚ ܥܒܕܐ ܒܥܕܢܐ، ܣܒܒ ܚܕ ܓܗܐ ܗܘܝܢ ܓܘܓܐ. ܗܢܝ ܕܚܫܬܐ ܢܝܘܙܝܠܢܕ ܩܐ ܬܪܝ ܝܘܡܢ̈ܐ، ܚܪܬܐ ܒܕܝܪܝܢ ܒܬ ܐܬܝܢ ܠܛܘܟܝܘ، ܕܐܙܠܚ ܟܢܕܐ، ܟܢܕܐ ܐܡܪܝܟܐ. ܘܗܝܟ ܚܕ ܐܫܘܪܝܐ، ܟܘ ܚܕ ܫܘܬܐܣܐ، ܟܘ ܚܕ ܐܢܫܐ independent activist، ܠܐ ܦܐܫ ܡܘܢܦܠܐ ܡܢ list. Open invitation ܝܠܗ، ܒܬ ܐܬܝܬܘܢ. ܬܡܐ ܒܚܙܝܬܘܢ ܩܕ ܐܠܝܣ ܝܠܕܐ ܠܐ ܝܠܗ، ܐܗܐ ܡܢܕܝ ܥܒܝܕ ܠܗ ܩܕ ܐܠܝܣ ܝܠܕܐ ܗܡܙܡܝ ܒܣܗ، ܝܠܗ ܩܬܘܟܘܢ. ܩܕ ܐܚܙܐ ܐܢܐ ܩܛܥ̈ܐ ܕܩܝܨ̈ܐ ܦܪ̈ܝܫܐ ܦܪ̈ܝܫܐ ܕܣܬܘܢ̈ܐ، ܕܦܝܫܐ ܝܘܚ ܦܘܪܦܣܐ، ܓܡܥܝ ܒܚܕ ܚܠܩܬܐ، ܚܕ ܚܠܩܬܐ ܕsteel، ܝܣܪܝ ܒܥܝܕܐ ܠܗ ܒܚܕ ܫܫܠܬܐ. ܗܝ Japan ܝܠܗ، ܗܝܪܐ ܠܢ. ܐܫܘܪ ܠܐ ܥܒܕܐ ܠܗ. ܐܝܬܢ ܫܘܬܐܣ̈ܐ ܠܐ ܝܢܐ ܩܒܝܠܐ، ܠܐ ܝܢܐ ܥܒܕܐ ܚܕ ܡܢܕܝ ܚܠܛܐ، ܝܥܢܝ ܚܕ ܬܚܡܢܬܐ، ܐܝܢܐ ܐܝܬܢ ܚܕ ܦܪܨܘܦܐ ܘܐܝܬܢ ܚܕ ܚܫܡܝ ܠܝ ܚܕ ܡܢ ܡܪܐ ܫܡܫܐ ܠܡܕܝܐ ܓܘ Belgium ܝܠܗ، ܐܝܟܐ ܝܠܗ ܒܥܒܕܐ ܠܗ ܬܫܩܠܝܬ̈ܐ، ܓܪܓ ܬܡܐ ܥܠܢܐ ܕܥܕܬܐ ܡܟܠܝ ܠܗ. ܡܢ ܕܐܢܐ ܚܠܛܐ ܡܓܘܓܐ ܝܠܗ ܩܐ ܕܐܗܐ ܦܪܨܘܦܐ ܕܝܠܗ ܓܘ ܡܕܢܚܐ. ܒܚܠܢܘܬܐ. ܡܐ ܒܥܒܕܝܬܘܢ؟ ܐܢ ܝܬܘܢ ܩܢܝܢ̈ܐ Japan ܚܫܐ ܩܢܝܘ. ܐܢ ܝܬܘܢ ܡܨܝܢ̈ܐ ܕܐܬܝܬܘܢ ܩܢܝܬܘܢ ܠܗ ܪܘܣܝܐ ܗܝܪܐ ܠܢ ܐܬ ܥܒܝܕܐ، ܝܥܢܝ ܐܬܪ̈ܘܬܐ ܕܝܢܐ ܫܡܢ̈ܐ ܒܐܬܝܐ. ܘܗܠ ܐܕܝܐ ܗܡܙܘܡܐ ܝܬܘܢ ܐܝܬܠܢ وزير ܬܡܐ ܩܬܘ وزير البيئة ܝܠܗ ܓܘ عراق، ܡܘ ܝܠܗ ܗܘ ܕoxygen ܘܗܘܐ. ܟܐ ܗܡܙܡܝ ܒܘܬ وطنية ܘبطنية، ܐܚܝܘܢ ܐܕܡ ܟܢܐ ܦܘܣ ܘܚܙܡܘ ܠܗ. ܫܪܝܡܘܢ ܦܠܘܛܘܢ ܡܢ ܕܐܗܐ، ܒܪܝܡܘܢ ܡܢ ܕܐܗܐ ܬܚܡܢܬܐ. ܚܕܟܐ ܣܘܩܘܢ ܒܘܫ ܠܥܠ. ܛܠܘܒܘܢ ܐܩܠܝܡܐ. ܣܒܒ ܐܩܠܝܡܐ ܒܬ ܗܘܐ ܠܗ ܠܝܬܘܬܐ. ܘܐܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ، ܐܗܐ ܒܬ ܗܡܙܡ ܐܚܪܢܐ ܐܚܬܘܟܘܢ، ܐܗܐ pressure ܡܝ ܠعراق. ܠܐ ܩܐ ܚܪܒܝܘܬܐ ܕعراق، ܩܐ ܨܦܝܘܬܐ ܕعراق، ܕܗܘܝܐ ܫܘܝܘܬܐ ܓܘ عراق. ܒܢܝ̈ ܐܘܡܬܝ ܡܘܚܕܝ̈ܐ، ܒܣ ܪܘܣܝܐ ܓܘܘܒ ܠܗ. ܐܚܢܢ ܐܢܐ ܬܚܡܘܢܐ ܒܠܟܐ ܗܠ ܦܪܩܐ ܕܐܗܐ ܝܪܚܐ ܓܘܘܒܐ ܠܐ ܐܬܐ، ܐܝܢܐ ܐܬܝܐ ܝܠܗ، ܕܝܪܢܐ ܡܢ holidays ܓܘܘܒܐ ܝܢܐ ܩܐ سفارة ܓܘ ܛܘܟܝܘ، ܩܐ ܡܝܩܪܐ ܢܝܟܘܠܐܝ ܪܝܙܢܘܦ، ܘܩܕ ܓܦܢ ܝܕܥܐ ܩܕ ܪܘܣܝܐ ܒܐܬܝܐ ܝܠܗ. ܘܐܗܐ ܓܘܓܬܐ ܓܦܢ ܕܘܙ ܝܠܗ. ܒܣܢܕܘ ܝܠܗ ܪܘܣܝܐ، ܐܡܪܐ yes. ܪܘܣܝܐ ܐܦܢ ܝܠܗ ܠܕܪܓܐ ܕambassador، ܐܝܢܐ ܒܬ ܗܘܝܐ ܡܢ ܕܐܢܝ three foreign ministers، ܡܢ Prime Minister Japan ܘܡܢ ܚܘܟܡܐ ܓܦܢ ܘforeign minister Japan، ܦܠܚܐ ܗܝܘܪܐ ܓܘ ܕܐܗܐ ܩܨܬ، ܓܘ ܕܐܢܝ ܝܘܡܢ̈ܐ. ܒܢܝ̈ ܐܘܡܬܝ، ܝܠܗ ܒܚܙܝܬܘܢ. ܗܠ ܕܝܘܡܐ ܙܘܕܐ ܐܚܬܘܢ ܓܦܢ ܕܘܙ ܝܠܗ ܙܘܕܐ ܠ140 ܟܡܐ ܐܬܪ̈ܘܬܐ ܒܫܪܟܝ. ܒܐܘܪܚܐ ܕpolitical mission ܕܐܝܬܠܗܘܢ، ܝܥܢܝ embassy ܝܐ consulate ܕܐܝܬܠܗܘܢ ܬܡܐ ܓܘ ܓܦܢ. ܘܝܡܘܢ ܚܕܝܐ، ܐܢ ܡܚܪܘܢ̈ܐ ܒܢܝ̈ ܐܘܡܬܝ ܐܝܬܢ ܚܕܟܡܐ ܡܢܝܗܝ ܐܚܪܢܐ ܥܕܢܐ ܝܠܗ ܩܕ ܐܢ ܝܢܐ ܡܢ ܟܠ ܚܕ ܐܬܘܪܝܐ ܗܡܙܘܡܐ ܐܡܪܝ ܩܬܝܗܝ ܟܠܝܡܘܢ. ܣܒܒ ܩܕܡܝܐ ܒܡܘ ܡܨܝ ܡܚܪܒܝ؟ ܩܐ ܛܘܦܣܐ ܫܡܝܢ ܘܒܥܝ ܐܙܠܝ ܬܦܩܝ ܒܐܘܪܘܣܢܝܐ ܘܒܥܝ ܐܙܠܝ ܬܦܩܝ ܩܐ ܛܘܦܣܐ ܗܠ ܬܡܐ، ܝܥܢܝ ܓܘ ܪܘܣܝܐ. ܬܦܩܝܬܘܢ ܒܡܢܝ؟ ܠܐ already ܗܘܝܬܐ ܝܠܗ. ܚܫܬܐ ܘܦܠܓܐ ܝܘܚ ܦܠܚܐ ܠܕܐܗܐ ܡܢܕܝ. ܠܐ ܐܝܬ ܗܘܐ ܩܕ ܐܢܬ ܥܡܢ ܠܐ ܦܠܛ ܠܘܟܘܢ. ܡܢܘܟܘܢ ܫܘܬܐܣ̈ܐ ܐܘܡܬܢܝ̈ܐ ܩܡܘ ܝܢܐ، ܓܒ̈ܐ ܩܡܘ ܝܢܐ، ܥܕܬ̈ܐ ܩܡܘ ܝܢܐ. ܐܚܬܘܢ ܡܘ ܥܒܝܕܝܬܘܢ؟ ܘܐܚܢܢ ܠܐ ܫܘܪܚ 20 ܒܣ̈ܐ، ܚܕ ܝܘܡܐ ܓܘ ܕܐܗܐ ܫܘܬܐܣܐ، ܬܪܝ ܝܘܡܢ̈ܐ ܓܘ ܕܗܘ ܫܘܬܐܣܐ ܐܚܪܢܐ، ܛܠܢ، ܗܕܟܐ ܠܝܬܢ. ܐܠܐ ܝܠܗ ܦܘܠܚܢܐ ܚܕ ܐܫܘܪܝܐ ܕܒܥܝ ܦܠܚ ܓܘ ܚܕ ܫܘܬܐܣܐ ܒܬ ܟܠܐ ܘܒܬ ܦܠܚ. ܟܠ ܝܘܡ ܒܪܩܕܐ ܡܢ ܕܐܗܐ ܚܘܠܐ ܠܕܐܗܐ ܚܘܠܐ، ܡܘ ܝܠܗ ܡܥܢܝܐ ܕܐܢܝ ܡܢܕܝܢ̈ܐ؟ ܚܕ ܐܢܫܐ ܕܥܒܝܪܐ ܓܘ 20 ܫܘܬܐܣ̈ܐ ܦܠܝܛܐ، ܝܥܢܝ ܡܘ ܝܠܗ؟ ܥܠܬܐ ܝܠܗ. ܐܝܩܪܐ ܕܗܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ ܘܗܘܝܡܘܢ ܚܕܝܐ ܦܨܝܚܐ. ܐܟܐ ܫܚܕܐ ܝܘܚ ܟܠܘܟܘܢ، ܘܐܕܝܐ ܒܣܦܪܐ ܐܚܢܢ ܩܕ ܝܦܢ ܐܚܪܢܐ، ܐܕܝܐ ܩܬܢ ܬܘܢܝ ܠܗܘܢ ܩܕ ܒܬܪ ܕܓܘܘܒܐ ܕܪܘܣܝܐ ܐܬܝܐ ܝܠܗ ܩܕ ܐܚܪܢܐ ܒܬ ܝܗܒܝ ܐܕܝܐ date، تاريخ، ܣܝܩܘܡܐ ܕconference. ܘܫܢܬܐ ܐܚܪܬܐ ܒܐܙܠܝ. ܘܐܢܝ ܕܠܐ ܡܨܝ ܫܕܪܚ ܠܗܘܢ ܫܢܬܐ، ܐܢܝ open invitation ܠܐ ܐܬܝ. ܓܪܓ ܚܕ team ܐܚܢܢ ܐܬܘܪ̈ܝܐ ܗܘܚ ܡܚܚ ܓܘܠܐ. ܩܡܬܐ ܠܐ ܝܘܚ ܡܚܝܐ ܓܘܠܐ. ܣܒܒ ܐܝ team ܐܚܪܬܐ ܐܡܪܐ ܝܗܘܐ ܩܐ ܕܗܘ ܛܠܢܐ ܕܝܢ، ܒܝܗܒܚ ܠܘܟ 10 ܕܘܠܪ̈ܐ، ܠܐ ܛܠ ܨܦܝܝ. ܚܪܬܐ ܐܡܪܐ ܩܡ ܠܐ ܛܘܠ ܨܦܝܝ، ܐܡܪܐ ܠܐ ܡܨܝܐ ܐܚܪܢܐ إقليم ܒܪܝܐ ܝܠܗ. ܠܐ ܬܫܩܝ ܠܗ رشوة، ܝܐ ܦܠܚܐ ܝܠܗ ܩܐ ܢܘܟܪܝܐ ܓܘ وطنية. ܐܝܢܐ ܒܬܪ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܐܬܐ ܒܢܝ̈ ܐܘܡܬܝ، ܟܠܝܗܝ ܒܬ ܦܠܚܝ ܒܨܦܝܘܬܐ ܡܢ ܡܓܒܘܪܘܬܐ، ܐܠܐ ܦܝܫܝ ܬܘܠܡܐ ܒsecurity. ܒܚܕܝܐ ܝܘܢ ܐܚܪܢܐ ܡܢܝ ܠܐ ܒܩܪܝܬܘܢ ܒܘܩܪܐ ܥܠ ܕܐܗܐ ܩܨܬ ܕܐܒܘܢܐ، ܥܕܬܐ ܟܠܕܝܬܐ ܩܒܘܠܐ ܝܠܗ ܦܠܢ ܐܒܘܢܐ ܝܐ ܦܠܢ ܠܐ ܐܒܘܢܐ ܝܐ ܦܠܢ ܐܢܫܐ ܡܘܟܠܝܐ ܝܠܗ. ܐܝ ܨܦܝܝ ܝܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܘܨܠܝܬܐ ܝܠܗ ܒܘܕܩܐ، ܡܘܨܠܝܬܐ ܝܠܗ ܒܘܝܢܐ. ܘܐܢܐ ܒܛܥܢܐ ܡܢܬܐ، ܘܒܘܝܢܐ ܝܠܗ ܒܣܝܡܐ، ܝܠܗ ܨܦܝܝ، ܝܠܗ ܫܪܪܐ، ܝܠܗ ܕܘܙ، ܝܥܢܝ ܓܪܓ ܗܘܝܐ mutual respect. ܟܠ ܚܕ ܐܢܫܐ ܐܝܬ ܠܗ ܗܩܘܝܬܐ ܕܗܘܐ ܠܗ ܕܝܢܐ، ܗܘܐ ܠܗ ܬܚܡܢܝܬ̈ܐ، ܘܫܘܠܐ ܥܕܬܐ ܡܪܐ ܘܠܐ ܡܢܕܝ. ܐܝܢܐ ܐܚܪܢܐ ܠܐ ܓܪܓ ܗܘܝܐ ܝܗܒܠܬܐ ܘܫܩܠܬܐ ܘܚܡܝܬܐ ܕܐܝܩܪܐ، ܠܐ ܐܘܦ ܥܕܬܐ ܕܝܢ ܐܝܬ ܠܗ ܩܢܘܢ̈ܐ، ܐܝܬ ܠܗ canons. ܐܢܐ canons ܦܝܫܝ ܢܛܝܪ̈ܐ. ܪܓܘܟܘܢ ܩܘܪܒܢܘܟܘܢ ܐܠܝܣ ܝܠܕܐ، ܒܣ ܡܢܕܪܫ ܕܝܡܘܢ ܪܘܣܝܐ ܓܘܘܒ ܠܗ 20 ܒܕܐܗܐ ܝܪܚܐ، ܘܒܐܬܝܐ ܝܠܗ level ܕambassador، سفير. ܓܘ ܕܐܗܐ ܠܘܡܕܐ ܐܫܘܪܝܐ ܡܘܪܘܚܐ ܬܒܝܠܝܐ ܕܩܛܪ ܓܘ ܛܘܟܝܘ، ܝܦܢ. ܪܓܘܟܘܢ ܩܘܪܒܢܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܕܒܐܬܝܐ ܝܠܗ ܦܘܫܘܟܘܢ ܒܫܠܡܐ، ܦܘܫܘܢ ܒܫܝܢܐ.